ว่ามีโดนลุกไปอ่ะโอเคพอว่าว่ามีลุกไปมาแล้วกูไม่รู้อ่ะจนมาเราลุกเลยไม่เอาไม่เอาหาสิได้เปล่าเลยอ่ะมาเลยไม่เอาเสบียงเปลี่ยนซะได้กองกว่าใช่ป่ะลิ้นเปลี่ยนซะได้กองหมดโอเคลิ้นเปลี่ยนซะซะเสบียงเปลี่ยนซะเนาะจนเราลุกไปจนเราอีซี่ลุกไปพี่อ๋อว่าบ่สิดิอยู่ว่าเปลี่ยนดิลูกก็ตลอดดุก็ไปเลยลูก แต่เป็นเนี่ยตีเดียวมาจะลงอ่ะเซ็งพี่จะลงอ่ะแม่ตีเราไปเป็นยังไม่ดูดอกปูโซดอกละบ่เสียเปล่าเสียเปล่าบ่เอาไม่ใช่ละเปล่าไม่เนี่ยหูกองก็ดูเสียเช่นไม่ดูดอกเสียเงี้ยไม่รู้อ่ะไม่เอาเนี่ยเส้นเนี่ยเจ้าเวียวุ้ยสาดีกูมันยิ้มมันยิ้มลุกเด้งงั้นดูจ้าเราอยู่อะไรเสียแต่ในวงที่นี่ก็เล่นเฮก้าวเฮต้าวเฮซ่าเฮเนี่ย จีรอเลยตัวนี้ตัวใหญ่เนี่ยมีเหี้ยกูเปล่าสู้อะไรพี่อ่ะไม่เปล่าสู้สู้มาหรอกน่าท้องหรอกที่ก็ไม่ตีหรอกสู้นี่แหละมันหมดเพ่เป็นกูใหญ่กูอ่ะตีปลาล่ะฮึมกูบอกว่าตรงว่าพี่เลี้ยบอกว่าได้มาลูกพี่เขยไอ้ยะตะมาพี่อ่ะพาลูกอีหลูอย่าสู้ดองเนี่ยแต่ละไม่ตีหรอก ไงจู่นี่ที่จะไม่ไหลจ้ะมาเปลี่ยวดีซะไปแล้วมาเปลี่ยวกูหอบีดีดีเนี่ยงาอู้นี้มิลุช่อเลยพี่ที่ต้องหนาบ้าพี่จังสีกันไม่ละหมอบูมีอ้อซะก้าวอ๋อมีจิ๋วมาเปลี่ยวกูจุ้ยละฮะมาเปลี่ยวดีอ่ะเดินลุช่อละฮะแต่ลุงไงจู่งาอู้ไปบ่ไหลพาลุงไปยามมาเลยจ้องเนี่ยไทนูจ้องยาละดิ แม่ก็โผล่บ่เอ้ยเฮาดิงาเปียวพี่โซยเนี่ยซ่าไล่จ้ะแต่ลงถั่วล่ะบ่ปองกันด้วยงาเลอะคู่ตลอดกันซะดาดิยังแย่นนี่รู้เสียละยังบ่กองอะคู่ไปจิเลยเน้นหลบเป็ดน่ะงาเปียวกูนี้มีงาฉ่อแล้ตัวละฉิต้องนาตัวละอะล่ะจังไอ้ตาลงนี่งาเอายังมาหลุเปียวละอีเลยกูตะยอได้ทาจิเมกูนี่ยังมาบ่ได้แม้จังน่ะไถ่แต่ด้วยจังยังลงบ่ผิดบ่งาเมตะนาดิดิงาเมงายาไปอ่ะแม่เนี่ยงายา งายาไปมางาไปมางายาคุบไปคุบไปไปไปมาเนาะ
တလားပြင်ပြန်လာယူမှာနော်အေးပါတလားတလားဟုတ်ငါဒီတက်လုံးရတဲ့နေရာစပြီးငါကန်စားတာလေးကောင်းတော့လေးအယောင်းဝင်လဲငါအရန်ကောင်းသွားမှာသိလားအေးပေါ့ဗျာတော်ရမယ်နော်ဟုတ်ပြီเจอดีนะนานโตโตอ้าวมวยเอ้นี่วะไม่ใช่เนี่ยมูลน่ะยีနေတာမဟုတ်เสียนะပြောတာခင်ဗျားနားရဲစံတက်တာဖွင့်ရင်ခင်ဗျားစီးပွားပြတ်သွားခင်ဗျားကင်ကောမန်တောက်တောင်မမူအောင်မအတွေ့ကြတော့မဆက်ငါရဲ့ခုညာမြေလာပြီးဝေးပန်းနေတာဟုတ်လားဟာအဲ့ဒီမဆက်ကျင်လို့ဆက်တာမဟုတ်တာဗျာနော်ပတ်စံမရှိလို့စင်းရဲနေအောင်စောင်းနေတာပတ်စံမရှိမှာတော့စင်းရဲပြီပေါ့ကွာเออละเฟ่เฟ่อะตู่อะตู่อะตู่ฮะเกยาวกว่าตั้นน่ะเหรอโหซาเปียตะบี้รอยัวได้ขนาดตั้วเลยมาเปียกิส่าชื่อล่ะมะตู่กุติเปียมะลาได้รู้ตั้วชามะรู้เปียเกตั้วตั้วไปไหนกว่าลืมไม่กล้าว่าแม่อะเปี่ยวล่ะไอ้เนี่ยนี่ไม่กล้าเมียนี่ว่ะมะมุเนี่ยอะอย่าไปหลานลงว่ะนี่มางาเหย่แท้อยู่นี่ล่ะเหย่แท้เหย่แท้เมียเหย่แท้แต่กิซาไม่ชื่อเนาะเอ้เหย่แท้มาปาไปแล้วดิเมียเหย่แท้ตัวมั้ยถ้าซะแห่มะดุฮะฮะคุณนี่ล่ะบ่ทำไมหึทำไมเมียเมียโอ้ว่าดิฮะมาชาน่ะแล้วมะพะน่ะมะพะน่ะအမေပြောင်းမှာခဏကောင်းမစည်းတာလို့လားဟာစည်းတာပေါ့ကွာဘာလို့မစည်းတာဟိုင်းနာမှာကျုပ်ပြေချာအထားတာဘူးသူရတာလေရခုစိုးဘူးလို့အထားတာငါမူးလိုက်အဲ့လိုအိပ်ပြောင်းသွားခဏကပျောက်တယ်လို့သူ့ငါပြေချာအထားတာကွာအခုမရှိတော့ဘူးဘဒိုးဟင်ရခုစိုးကဖဏဆောက်မလားကွာစဉ်းစားလဲပြောပါအောင်ကွာမင်းကမသိဘူးမပြောစမ်းပါตุ๊ดเนี่ยออกมาลั่นไอ้แต่แอ่เลยดีกว่าพนักก็ตุ๊ซ่ามาตุ๊มาตาวันชื่อเลยดีกว่าตุ๊ตาวันปล่อยเราวะบดูหึไม่พนักเปล่าล่ะกินซ่าไม่ชื่อกูฮ่าไม่ยกกูซุกไก่มาดุขข่อยอมเลยมากว่าปกเก๋ไม่ป้องกันมาล่ะป้องล่ะพนักพนักก็ไม่ซ่อมไหนน่ะบะละลูกไก่มาแกเปียวแกโตบิป้องมั้ยป้องมั้ยป้องมั้ยเปียวตาวกว่าเปียวมั้ยไม่เปียวกว่าถ้าไม่ทําไม่ป้องกันจริงนะไม่เปียวกว่าเฮ้ยดาล่ะไอ้เอาดิไม่เป็นไรล่ะเอาดิสิยาวๆเปลี่ยนมั้ยล่ะหึไม่อยากให้มันซื้อหรอลาเกละพระมาป่าวกว่าเอาดิเนาะเอ้ยลาณโตณโตถ่าออกกว่าเฮ้ยเออเนี่ยบัวเลยลุบออกกว่าย่อเดี๋ยวพยาบาลนี่ต้องลุยตัวเลยต้องอ๋อเมฆุลุบหน่อยมั้ยล่ะพี่ย่อบ่เมียพุ่งจอกมานี่จอกอวยไว้ซะเนี่ยบัวเมลุบออกมาบ่กว่าถ้ามากุตุยามมาบ่กุตุอารมณ์ปิดว่าเมแม่อยู่กว่าพี่มาง่าคว้าไปอ่ะปี้เนี่ยล่ะเว้ยมาดูหึท้าวไอ้เป็ดอะไรท้าวกุตุยามมาลุบิ้วเมยิ้นเนี่ยเลยกว่าเมกูชุ่มนี่ป่วยในกิษาเมเปลี่ยนอ่ะเมฮะငါဘာကိုပြရမှာလဲကွာငါဘာကိုရှုပ်နေဘာကိုပွင့်နေလို့လဲဒီမှာငါအားလုံးစနေစနေတိအောင်ဆိုပြီးရှူတော့မိမှာငါသိတာအေး
มิ้นหลูมะท่งน่ะอ่ะล่ะดิค้านมาหึมาท่งน่ะอ่ะบ่กูกว่างายูอี้เนี่ยเตียวอารมณ์ดีดิเมกูอยู่ได้หลูเนี่ยหลูเล็งลุบเปล่านี่พี่น้องฮะหลูเล็งอ๋อพระหลูเล็งตรุน้ําเลยล่ะงาเล็งน่ะบ่กูงาเล่ล่ะดีกาลายี้มาเล่มาซ่ามามิ้นหลูท่งนี่อ่ะเนี่ยดิค้านมามาหึกระดูกเล่ลงอ่ะจิเมเล่งล้อได้เลยเนาะเอ้ยท่งลงอ่ะจิเนี่ยต้งล้อได้มาฮะกระดูกอ่ะเมไรเซนเนตบอดาอันซเวเรมาเมียนนตุบัวกรีนชิยะคอมมามาลูกรีนบอมา ကိုယ်ရညကသိသိချာချာရေးချာလူခရင်မောမမရှိဘူးစေကစေကအမြန်လာတော့မွာပြန်လေဘာခိုင်းလာရှိရောရအဲ့တော့ဖတ်ကြည့်ကိုယ်လေးစင်းနေတော့တိုက်တယ်အန်ဆွဲတယ်မှာဟုတ်လားဟဲ့ကဟဲ့တော့ဟိုတော့လေးစင်းနေတော့တိုက်တယ်ဒီလိုလေယူပြီးပြီဆက်ဖတ်ညနေတော့ဘွာခရင်ချင်းကခုံပေါ်မှာ ဒီမှာပါပြီအောက်ဆုံးမှာဟောပါစမ်းလူကတင်းပေါ်မှာအေးအဲ့ဒါမရှိဘူးဟမ်ငါကမေးတက်လွန်အကြီးလို့မနေ့မိုးလင်းရင်ဘာလုံးမှာမဲဘာကဲရမှာဆိုတော့တိတ်တိတ်ချာချာငါရေးထားတယ်အခုဒီမှာလူမရှိဘူးဟုတ်သေးပါဘူးဟောက်ပါတယ်ကွာငါညက်ကရေးတဲ့အခြေအထိကိုဒီလူဒီပေါ်မှာရှိသေးတယ်အခုဘယ်အလင်လိုက်ဒီမှမသိဘူးအေးအန်ကြီးဒီစားလေးကြိုက်ဟမ်အန်ကြီးတင်လာတယ်ဒီမှာလူခရေပေါ်မှာဟောရောက်ပြ
ไอ้ตัวเนี่ยไอ้เดี๋ยวงาถิ่มมาเนี่ยงาท่าเรามามั่นไหนบ่รู้โหลจันทร์เนี่ยยินซีได้ยินได้หลูได้ยินโอเคก็ได้โอเคไอ้หยอมันน่ะสับไปเลยครับทําไมจ่อได้ไม่ซ้าจริงป่ะเตเนี่ยก็บอกมองเห็นก็ไว้ท่าลูกโอเคเนาะโอเคไอ้หยอเนี่ยงาตะมีเหรอจ้ะตะมีปังวยอยู่เปล่านะโอ้มันน่ะดิไอ้มันไม่ใช่มันเนี่ยมูนี่เนี่ยถั่วตัวเลย เอ๊ะถ้าจองเปียวล่ะบ่กว่าเมียสิ่งนั้นลงป่วยนั่นแหละไม่คลิกชอกตัวเนี่ยล่ะลูกตะมี้ตะกองนัวแต่ทองเนี่ยไม่มากองปังกองตะบ้วยเนี่ยกว่าอะกูโหลชอกตัวนี่ลูกปังกองอัญญูโจผิดตัวอย่าเพิ่นน่ะลงมาโดอังเกยยังนั่นอยู่เปียวกันนี่แหละอังเกยญาบ่มานี่เนี่ยสิบิลงมาเลยดิเห็นซูอยู่ว่าพ่อพี่เจ้าตัวลากูเสียรออยู่ตัวตุ่ยเลยลูกอังเกยว่าญาตีจามาพี่ก็ค้านนี่ล่ะดิแต่เพียงแต่เพียงดิแท้มาบ่นึกไม่ยีดา โอ้ว่าเอ้ามันยีกันค้านดาอ๋อเอ้าเก็บตัวอ๋อเฮ้ยมันน่ะสาบเลยมึงงาดิอ่ะมึงงาดิมึงซ้าจิงกว่าทมิ้งหยอกจอกค้านเลยตึงเนี่ยอังเกยไม่คุณน่ะมึงงาซ้ามั้ยสุอะกูน่ะตรงมามึงงาซ้าจิงเนี่ยอะกูทมิ้งหยอกซ้าจิงเนี่ยทมิ้งหยอกค้านไหลเลยบอกเอาแล้วอุตส่าห์โอเคจนมึงงาอูทมิ้งหนูจอกค้านเลยมั้ยบ่รู้ผิด จ้างไล่ดาเนาะแฮสตีเวนก้าวพี่ๆมาอ้ามามาซวยมาเนี่ยมาลีอ่ะดิเดอัศติอ่ะมากะเนี่ยน้ํามาอยู่ดอสตีเวนกูเลยม้องบ่ล่ะแกอันเนี่ยสอโจญินเนี่ยน่ะบ่ฮู้แฮตริถาพี่ม้องมายุ่งซ้ํามามะมาลีอ่ะ
มหาญาณโลอันเนี่ยอัธรรพ์ปอมะได้ล้ําออกတော့กုံอเป็ดนี่มีม้องปูแกดีล่ะแฮ่ๆกาแลตอมมาหยอกจอกแท้เลยจ่าอยู่จนเราคงเส้นมีเลยแหละเฮ้ยบ่เปล่าก็ไม่สู้หรอกป้าม้องนี่เนี่ยบ่ได้ชอบเกลือนี่ล่ะโหอะละก้านอกตอมมาเลยอ่ะจนเราอ่ะนี่ญูยุเนี่ยกูคี้ซ้องวนซ้องหมดเลิกล่ะอภิโซยเต็มหมดตรายป่ะอ่าอเมจ้ะเราเรียนซะเปียตรุเนี่ยหยอกจะท้ามามาเนี่ยอะเปียจนเราน้อแล้วบ่มามวยเลยเฮ้ยเกตัวบ่าร้องเ
送来送嘛宝嘛的。嘿，刚把皮肉捡来变哪喽？哦，可以端的，是吧？刚喂饱端了，喂小了，立马的。嘿嘿，嗯，知道不？刚喂饱端了，真的喂成小了。哎，这边可能有家境烂的呀，这里。那你看哪里？狐狸，有今年呢，谁杀断？白白要嘞。谁杀断？哎，谁杀断？找个把也是了。嘿，找个把。好的。还多块把呗。好，找个把都不能把断了。狐狸，那你真拿断在哪里？我把银子要断在哪？哎，银子要，白烂断。啊，银子要哪一件嘞？交给你呀。银子要交给你。好的。多块把呗。还从那边来。金子。啊，交给啥？别个一下。我看你啊，你爱咋不表达嘛？不表达你咋？我他妈没表达你了。嘘，哎，爱咋不表达？哎，等等。妈哩，叫那路干闹变了没？啊？哦，来嘛来嘛，俺表达呗你。来嘛嘛嘛，妈哩，就俺闹事多了。给吧，包括也不要买，带吧带带带，今天不就还要把我们那事的？他六六里吧，哇，你嘛，这下都好歹有啊，多少钱钱也收不了，不要为求来了不挂，毕竟嘛，哇，不贪慕的钱就是了，那容易被来打啵，我多哩，没半夜没老铺，半夜没搞，带把带伞哪挂，不好带伞嘛嘞，那俺娘都让拍到下面了，快点来个，那包都把雨吹来了，啊，没来没了，来，嘿呀，好了，拍不毛，拍不毛，俺那娘都要多少钱的，这下让我看来的，喏，娘都要嘛的，不贪慕的，老是不搞东哈比吧，是了。来吧，马上嘛，没得，没那多难，走呗。没来过，有比多，这些都是没。老师，谁？没有，没有你管呀，快点。那台湾那个叫马波。哎呀，没来，你也有在走路什么搞？喏，大姑作业，姑作业哪来了？没来了嘛，阿姑作阿爹来过嘛？还哪里？把被盖盖弄来，姑作业说来被盖盖呢。嗯，拍下面说了，谁不在？嗨，你们不断呢？嗨，不断呢？哎，台湾不断呢？喏，不，不断呢？嗨，嗨。干点米了？啊，你老师过来嘛嘞？这弄个黑的裤穿到么子？搞得像谁吧嘞？哎，毕竟这弄个穿到咱那工地嘛嘞。嘿，阿妈嘞，把你小表弟来嘞，生日来着弄，把你来来干。这老师的妈妈嘞，黑的裤穿到么子？就那屋里也困住姐呀，西屋阿多阿边阿呆蛋的拖吧嘞。裤干两年把你妈蛋的说，西边歪。嗯，生日阿不老么嘞？哦，哈，好比这弄西多我们妈妈嘞，天上。啊？我们去帮我来。妈哩，我烧香没到，我就那么一些。哎，现在不对了，现在没弄呢咯。哎呀，我想要我瓜，喂了嘞，别来呀。怕来瓜，明天来吧，我来嘛，干掉嘛了。明干掉干不？好嘛，干死来把嘞，老来把嘞。哎，
တရားကိုကြီးလဲပါတယ်နော်ဒါနာပြိတို့ဉာဏ်မင်းပြိတို့အဲ့ဖွင့်မင်းရတယ်ပြေးပါလေဆိုမှတရားကိုဖွင့်စရာလားဟိတ်ကဲ့ဒီမှာပြတ်စားဖို့ဇာလန်ဇာလန်အဲ့ဒါဖွင့်ရမယ်နော်ဟိုဘက်ကွာညီမလေးတို့ကကားပြက်နေတယ်ဆိုတော့အကိုကြီးကကိုင်ကြီးကျင်လို့ပါကွာမဟုတ်လားရောက်နေဟုတ်တယ်ဆရာဒီမှာခမလေးတို့လူယူယူပါပြစ္စည်းတော့ချမ်းသာပဲအေးပြစ္စည်းကိုလည်းယူမယ်ဒီညီမလေးတို့လည်းအကိုကယူပါရှင်တော့လေရှုပ်ပါနဲ့နော်ဟုတ်ပါပြီခမရောမမရဲနဲ့လေဗျာဟောတော်တော်လာတဲ့ပါဇက်ကွာရှင်ရှင်ရှင်တော့ရှင်တော့ဘာအတန်းလည်းမထွက်ပါဟောဘယ်သူမှမတက်ရသေးတာဟောကျိုးပြုတ်နေတာဟိုဟိုရှင်မမြင်နေရတာရန်သူစကမ်းမဲ့လူရင်း50လောက်ရှိမဲ့အဲ့ဒါဆိုဆရာကြီးနဲ့အဖွဲ့ကညာဘက်ကနေဖြတ်တယ်ကျွန်တော်တို့ဒီတော်လန်အတိုင်းသွားမယ်ဟုတ်ကဲ့ဘိုးကြီးနေနေချာချမ်းမင်းတို့ငါတို့ပြည်သူရဲတွေဝိုင်းတာပြီဆက်ရဲရဲရဲတွေဟာရဲတွေအဝေးမြက်ကွာအဲယူဆိုင်ယူကွာဟာမင်းတို့တော်လာမရောက်လားပြေးဆက်ပြေးပြေးကုန်ပြီပြေးကုန်ပြီပြေးလို့ပြောပြေးတော့မှာတော့ပြေးတော့မရှိတာတော့ပြေးပြေးဆက်မလို့ကဲပြေးရမှာမလို့စင်းနဲ့ရန်သူတွေတုံးတဲ့ချင်းပေါင်းကြဟေးမတို့မတို့မတို့ဟာတို့မင်းကစားနေပိတ်စားပါကွာပြလိုက်ပြလိုက်ပြလိုက်ပြီရှင်းမကြကားစီးနေပြီဗျာဘာဖြစ်လဲအာမင်းရကားနဲ့လိုက်အောက်မှာအိမ်မလားကွာငါတို့ကဘယ်ကျွန်တော်ညမှာအိတ်တာပဲသူ့ရဲ့ဘူးလုံးနေမှာပေါ့အာဟုတ်ပြီပေါ့ကွာဘာလုပ်လို့လဲအောက်စီးကြည့်ပေါ့ဒီမြင်းမြင်းနဲ့ကောင်တော့မင်းပြောသလိုမူပြီးအိတ်တာဖြစ်နေငါပြောတာပဲဒီချိုးချိုးသားသားလေးကတော့မူပြီးအိတ်တာမဖြစ်နိုင်ဘူးကွာဟာဟာတတိယလာပြီကွာဒုက္ခပဲငါပြောတော့ကြားသွားလားမသိဘူးဟောကြားသွားနေမှာဖြစ်နေမင်းတကယ်ချောတကယ်နောက်လို့ပြောလာတာလေသမ ्या လေသမ ्या သမ ्या လေကဲသမ ्या လေသမ ्या လေမဟုတ်ဘူးမဟုတ်ဘူးရှင်တို့ကတော့မဟုတ်ဘူးအော်ချိုးတော့မဟုတ်ဘူးသမ ्या သမ ्या သမ ्या ခဏမှဖြစ်နေတာလို့ဟိုလေပန်းတော့ခီးထွက်လာကြတာပါဟိုအဲ့ဒါလေပန်းတော့ခုနဓမြတိုက်လို့အဲ့ဒါဓမြတိုက်တယ်ဗျာဓမြတိုက်တယ်ဓမြတိုက်ဓမြတိုက်တယ်ဟဲ့ဓမြတိုက်တယ်ဓမြတိုက်တယ်ဒီနေရာငတော့နေပြီအဲ့ဓမြတွေကိုဟောလို့ဟောလို့လွတ်လိုက်တာထွက်ပြေးပုံပြီဟဲ့မဟုတ်သေးဘူးလေကွာမင်းအဲ့လိုတိုက်ခိုင်းနေတယ်မှာရှင်းလဲပါတယ်လေကွာမင်းလည်းသော်တော်လက်တယ်လေမင်းစီစီစူးတင်လိုက်တာရှင်ဟိုရှင်းလို့ကမကယ်လေအဲ့တော့ဘွားတော့လုံးဝမတွင်းဝင်စရာပါပဲကျေစွတင်လိုက်တာရပါတယ်အဲ့ဓမြတွေရဒီနေမှာနာမည်ကြီးအဲ့ဓမြခေါင်းဆောင်နာမည်ကအိမ်ပြောင်းကိုအိမ်ပြောင်းဒါမှကျွန်တော်ဘူးမဆိုင်ဘူးကျွန်တော်ငငယ်ရရအိမ်ပြောင်းဦးတွေကိုအဲ့လိုကင်ပေါက်ခဲ့တာကင်ပေါက်ခဲ့တာတော်ပါတော့တော်တော့တော်တော့ဒီတယောက်ဒီတယောက်ကဘာဖြစ်နေလဲအော်ဒါကျမရဲ့ကားဒရိုင်ဘာပါလွတ်ပါဦးလွတ်ပါဦးဟဲ့လူဟဲ့လူဟမ်ဆက်သားပါဟဲ့လူဆက်သားဟဲ့ဓမြဟဲ့ဟာဓမြမရှိတော့ဘူးဗျာသမီးကမရှိတော့ဘူးသွားပြီသမီးလည်းမရှိတော့လဲอืมရှိတယ်ဒီစွာလေဟုတ်အကွေးတို့ကျွန်တော်အကွေးကြီးပါဗျာရင်စုရောသွားခြင်းလို့ဘယ်လန့်သွားတယ်လို့ပေါ့ရင်စုရောသွားခြင်းလားဟုတ်ကဲ့ဒီကဲတဲ့သွားဟုတ်ပါအဲ့လိုသွားလို့ခါတစ်သလုံးမရဘူးဟင်ကျွားအနောက်မှာကြော်ခဲ့ပြီကြော်ခဲ့ပြန်ပြီလားဒုက္ခပါဗျာပြန်ခွင့်ကိုလည်းကအစီမရှိတော့ဘူးဘယ်လိုလုပ်ကြမလဲလုပ်ကြပါဦးခင်ဗျာသမီးရင်စုရောဘာသွားလို့မှာဟိုပန်းတော့ကလေအဲ့ဒီဟာဆရာတော်ဥက္ကဋ္ဌရရှိကိုသွားမလို့ပါရှင်ဟိုအဲ့ဆရာတော်ကပန်းရဲ့ဘာကြီးပါဟာဆရာတော်ဒူမလားဟုတ်ပါတယ်ကျွန်တော်တို့အဲ့ကြောင်ចောင်းသားတွေပါဟဲ့နေဆောင်ဒကမာလေးကဒီកောင်នេះ ਨੇ ဘယ်ហើយនឹងទៅပါလာဒီလိုပါဖះតមីរបស់ខ្ញុំទ្រូអត់ស្ងីកែឡាដល់បាទអេតមីរបស់មកមិនកែហ៊ូសូមវិញទ្រូឯអត់មិនបាដែរអឡောင်းនេះវិញយកឡើងមកបាទមិនទូបាយសុំមិនទូយ៉ាអង្កត់ឌូមកបောင်းវិញយូរមេលមេវិញមិនឆាមិនឆេណែសូសូអោហើយអាកុំមិនទូပြောថាဟုတ်ပါတယ်ဖျားတပည့်တော်မားတို့ဘာကြီးပုံကြအောင်လားမမ်းမာစီပြတ်တော်လို့ကောက်ရက်သွားပါတယ်ဖျားအဲ့ဒီအချိန်မှာအဲ့ဒီအချိန်မှာဗျာသူတို့ဓမြဓမြဝင်တိုက်တဲ့အချိန်မှာသူတို့ကမှလဲဝါနေပြီးတော့ဓမြလေးဂျွန်းလေထဲမှာ6ပတ်ကြောက်ကြီးကြားလို့ခုန်ပြီးတော့ဓမြလေးဖိုက်ကြဗျာအဲ့ဒါဓမြလေးရောက်ကပြီးတော့ဂန်းနဲ့ဝင်တော့ပါပြီးတော့ဘဲနဲ့ခါပြီးညာတော့တွတ်လိုက်ကြပါမမိုးလည်းလှစ်ကြတယ်မမိုးဟဲ့လို့ထောက်တဲ့ချိန်မမိုးဘဲနဲ့ခါပြီးကျွန်တော်လည်းမရောဟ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 ာအဲ့လိုဆောက်တာဟဲ့ငါတို့
你碰什么不露皮？快走走走，走起来！这个玛丽，都比我来好了。好没听到吧，白皮啊？嗯。这个玛丽也是个怕这边嘞。你白皮啊？哦，这边路你要干，你哪里你在路？这里没你啊，白皮啊？哎，这里啊路他来几来哟？这哪里没对吧？你走路你也不对了，白皮啊？给给给，洗洗了洗洗了，他来地话我把给山来拉了。哦。别别弄来路吧，皮啊！你老妈妈把给啥西路就来着喽？俺老没丢皮啊！俺那嫂嫂把一盆东西多哈收不了，弄来点吧呗，皮啊！这个嘛嘞呀哦！你老妈妈把给啥来收着嘞？没有了。哦，没了没吧嘞，皮啊！他们都啊，路还没收着了，地也嘞，皮啊！哦，把给啥嘞？路还没收着了，没有挖皮嘞，皮啊！俺那这边老妈嘞，皮皮没那给啥哦，把一盆东西地没拉收不了，出来给来吧，皮啊！干过，他奶奶怎么来来来吧？人嘛，这苦不免偏，俺爸妈刚偏我们。干地白露大爸白偏啊，过母奶过路大没给人，这边老马路也不话，没对面是哑巴呗。不如你要个，这边老马路也，这个过基督心里爸白偏啊。俺母奶俺多哈，这干嘛来呀？基督心里偏的路，这都没办法嘞，俺也基督心里呗。这都没办法，手忙多比着，俺叫我们阿查个了。嗯，基督。爹妈地里撒扑克里呗。哦，这边罗妈妈，都罗尼亚过耶稣撒扑啊，你俩的苦劳是吧嘞，皮啊？过十地边。啊，皮啊，十地边嘛，皮啊，可能不罗不罗。十地边，十地边。哎，有有，罗嘞，掉条边嘞，皮啦。那边毛公公东耶。我多呀，我多。我丢了，嗯，没别毛呀。他的鸡来嘛细的，跟隔离的也得把我对待你了，哪算呀？谁命你的？别用当娘你的，你还要得病为病你的哦？啊，你要命嘛没得分呢？看啥鸡来着？还他妈的，你别用鸡母的算你的呗？哈，刚来的是个老命，踢也别踢，哈踢嘛不？爷们先这边出来的哩。啊，怎么样的？这边从哪来的嘛不？好，哥们丢了，哎，哪来的？不要了，对嘛？今朝爷们他妈看啥来的？我看伢爷们他妈看啥样的？代表来的，看伢为的呀。对呀，都搞中文吧？多呢，这个看哪路牛肉，来来我别去吧。啊嘞啊，哦，哈多没？小农林，郭斯蒂文，你家的东西吗？没吧呀，没。郭斯蒂文是嘛？一个毛的嘛的是？是的，我孤独呀，就弄你妈的掉去。哦，他都怎么样？你妈的怎么样？人家嘛不？是的，不呀，吃两了苦钱的，把阿老妈给我们落开嘛，就拿块苦钱的下回追你的。爱路啦，爱路。不过没办法，谁给我们做呢？你说啊呀？哎，人家嘛哩呢，就那面一堂家多米事，啊，古路呗，再来一笔多，就没六间没有嘛。就啊呀，那么低路，真的啊，估计是了呀，估计怕也是，真的下回聚啊嘛不？哦，哎，路路好难啊，低路都啊了，没人家走吧？哎，路一堂家嘛咯，你那边哎，哎，他们那哎呀嘛，他们那嘛呢就个哎呀嘛，古路。他们要真弄你妈呢，硬弄家嘛了。他们要真弄你妈呢，哎，我要真弄你跑路了，哎呀嘛，他们要嘞。你讲侬，你叫我啊啦，啊啦，啊啊吧，你。哦，哦，比到你，哦，那个路高温下来，他们要高温扫码了，他们要你妈高温扫码。这个要叫我啊嘞，我都，他们要啊啦的罗米啊呢，喏，对嘛？真弄你妈呢，硬弄家，真弄你妈高温扫码，我都别跟你懵懵，真弄把路高温扫码了，他们要。哦，一波，嗯，一边叫我啊啦，弄弄阿鸡巴嘞。他们也不晓得呢。这台面话呗，看嘛你妈呢就硬当家的。嗯。这台面话呗，看嘛你妈呢伢一的。这台面话呗，看嘛你妈呢就来顾问伢的。这台面话呗，看礼物的。哎呦，阿拉阿爸就个阿拉，大皮啊，大皮。多大？我都，哎，我阿。哎，海哥，没嘛物，我阿拉哩，我你妈没得提供我阿拉呀呗，海哥，我都，哎。那个人过目不对啊，那过度着迷你的。爸爸为了养你走路，偷偷家里啥昂设备，嘿，多来多去，莫多求人啊。哎，我有点赖的呢，修复一呢。啊，他进来。哦，莫求人呢，阿刚是该做。阿刚是，阿刚是做啥嘞？阿刚是做木鱼哩。哎，
งวยกันหรอฮะล่ะเฮ้ยเดี๋ยวๆๆโหดูตอดูตองหาผู้โอ้กองสีไก่ตาไม่ทุซ้ํามาบ่ยูนี่บาบิมวยกักหาล่ะยูบ่ล่ะกูมูเยอะกูบ่หลุดท่าเลยโอ้สู้เล่นเน่ซั่วพี่แล้วอึกกูหญ่ไล่เลยพี่รอกาถาแม่นเน่ดาเปี่ยวออกโหกูมูป้อมดูบาเน่กูมูเยสิงแก้ตัวหาเนาะยัวมาสิงแก้มาไม่สิอ๋อดียัวมาไม่สิเลยโหนี้ซုံမျိုးတမျိုးมาสิงแก้มาตั๊บเป็ดมาบ่ป้านี่มากะป่าเลยฮะจิ๊ดติมาเด้มาบ้านวี่เยสิงแก้เราบ่ตั๊บอย่าสิเน่โหสิรุอ่ะกูจောက်ดูบาฮะสิรุอ่ะจ่อจောက်เด้มวยปอกกันเราไม่จောက်หรอล่ะจောက်ดาดิโลเลมวยอ่ะตูปอกกันนี่มาตู้ส่วนเนี่ยหันยิปัดน่ะหมูกูเสี่ยววาซิบทุ่งไงไอ้ซิดกูอาจีตะกากันเนี่ยหันยิปัดเนี่ยฮะกูจောက်ดิเนี่ยขึ้นมาพี่อ่ะเลยกูมูเยกูมูก็ยูต้าไล่จ๋าเนาะปฐมาตรงอ่ะแหละป้ายไอ้แต่กูเกยแค่พี่ไอ้นี่ตรงอ่ะตัวเราอ่ะโหลอเนี่ยไอ้แม่ไอ้ลอสปีกาหงาพี่แล้วอเปลี่ยนปั้นโตลูปั้นโตตัวเกยไล่ด่ามาโอเคအခုခါလဲကိုယ့်အတက်ကိုဗရဏမထားပဲနဲ့ပန်းလို့စားအောင်ဆိုပြီးတော့မှုသွားချိုးတာအခုမွေးပောက်ခံရပြန်ပြီဟုတ်ဟိုအတက်ကိုဗရဏမထားပဲမှုသွားချိုးတာတော့မဟုတ်ပါဘူးဟိုမွေးရလဲကျွန်တော်ပေါ့ဖို့ယူရနေတာလည်းမဟုတ်ဘူးလေဟိုဖြစ်တာဒီလိုကျွန်တော်ကမှုမြင်တဲ့အချိန်မှာမွေးရကျွန်တော်မြင်တယ်ကျွန်တော်မြင်နေတဲ့မွေးကိုကျွန်တော်ကမမြင်ဘူးကျွန်တော်မြင်တာကမှုအမှုသွားချိုးတော့ကျွန်တော်မမြင်တဲ့မွေးကမွေးရကျွန်တော်မြင်ပြီးပေါ့တယ်ကျွန်တော်တော့တော်တော်ဘာတော့ကိုမူရဲ့တော်ဘာတော့ဟိုဘာပဲပြောပြောအခုဆိုရင်ကိုမူကပန်းရဲ့နှစ်ထပ်ခွန်းကျေးဇူးရှင်ဖြစ်သွားပြီအဲ့တော့ပန်းရဲ့ကျေးဇူးရှင်နေဖြစ်တဲ့ကိုမူနဲ့ကိုတို့ပန်းလေးကျေးဇူးပြန်ဆက်ရမသိလားကျေးဇူးဆက်မယ်ဟာရဆိုဟိုကက်ဆက်ခွေဟိုအဲ့ကက်ဆက်ခွေတွေ VCD တွေ CD တွေဆက်လမ်းတွေအကုန်လုံးပန်းတွေမှာရှိပါတယ်ရန်ကုန်ရောက်မှာကိုမူတို့ကိုတို့တဝါကြီးကြီးတဝါကြီးနားထောင်တာသိလားကိုမူတို့ကိုတို့တို့လေပန်းရန်ကုန်ခေါ်ရမယ်ကျွန်တော်တို့ရန်ကုန်ခေါ်ပါမှာဟုတ်တယ်ဟိုဆရာတော်ကြီးကလည်းမိန့်ပြီးပြီကိုမုန်းနဲ့ကိုတို့ရန်ကုန်ခေါ်သွားဖို့လေဘယ်တော့လောက်သွားကြမှာလဲမနှက်ဖန်နဲ့เนี่ยตะเร็งทุลุจาเนอุชิเนาะเปลี่ยนเปลี่ยนไปแล้วหลั่นแฟ่เนี่ยหามาไม่ทุบออกกว่าโหอนอกก็สามญณะพัดไล่ยังอชิอ่ะสามญณะหาเมยตัวไล่ไอ้อะไรเนี่ยแม่งาดูเปียเปียๆมาอีพัดจันเนี่ยง่าตัวๆตันเนี่ยกว่าตวายพัดเนี่ยกาลีเนี่ยกาลีเฮ้ยอ่ะมึงดีอ่ะกาวอ่ะไอ้เฮ้ยมาสกัดคลีนเนี่ยเซ็นละไอ้เมียเนี่ยดูโอ้ยอันเนี่ยตะมีนี่มะม่านี่ปั้นวุ่ยนี่เว้ยนี่เปล่าเว้ยก็ค่ะก็ค่ะไอ้หลูเนี่ยออกกับตะมิดีอ่ะตั้วเนี่ยป่าตั้วดาล่ะอะกูเปลี่ยนล่ะมาป่าล่ะล่ะอ่าเปียๆอ่ะเลยเปลี่ยนล่ะมาป่าล่ะล่ะบาตะมิเนี่ยเอ่ยเลยบาเปียๆอ๋อเอ่ยเลยสรแล้วเลยเปียๆตะมิเนี่ยอัตถะคินเจซุရှင်นี่ส่วนปูบิมาเลยมั้ยเปียๆเจซุရှင်ဟုတ်တယ်เปียๆตะมิเปียๆค้านแล้วเลยบาอีพ้องจ้องตั้วล่ะพ้องจ้องไม่อยากขึ้นเลยแล้วมาตะเมียไต่ขันอะไรเปียๆอ่ะหรี่อ่ะกูโม้เนี่ยกูตัวอ่ะวินเกลุเลยอ่ะน่ะเนี่ยตะเมียเจซุเสร็จอ่ะสู้ตรุเนี่ยกูอิงขอลาขึ้นน่ะตะบี้ตะเมียโหมาดิปะสันนี่บาลีเปียๆเปียหล่นไหลปี้ยอเบ้กามาไม่ติต้อจู่อုံจ้าหลูนี่อิงขอลาอ่ะล่ะบ่ฮู้เปียๆแหละโหตรุเนี่ยกูบาอีพ้องจ้องมานี่ดาบาอีพ้องอีโกไรเลยขอตั้วบาสู้ไม่เลยตะเมียขอลาขึ้นน่ะเปียๆอ่ะหลุอ้ามาสู้อ๋อดิมาๆบาอีพ้องเนี่ยเปียๆเดซาไปไล่ได้เปียညီတော်မောင်အောင်နိုင်ပန်းဝီရင်နဲ့အတူသူ့ကျေးဇူးရှင်နှစ်ယောက်ကိုထည့်လိုက်တယ်သူ့ကျေးဇူးရှင်နှစ်ယောက်ဆိုတာငါကျေးဇူးရှင်နှစ်ယောက်ရဲ့ပန်းနှစ်ယောက်ပဲငါကျေးဇူးရှင်နှစ်ယောက်ဆိုတာမင်းကျေးဇူးရှင်နှစ်ယောက်ပဲစာဖတ်ရင်းနဲ့ယူခြင်းချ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 င်
ော်သေးတာပါလိမ့်မယ်ထည့်မရေးထားတာဒီလိုกว่าငါကျေးဇူးရှင်နှစ်ယောက်ဆိုတာမိမိုးနဲ့မိတိုးကိုပြောတာသူတို့နှစ်ယောက်မသေးခင်တယောက်ကသူ့ပိုင်းနဲ့မြေကိုဝတ္တကမြေဖြစ်လှူပြီးတယောက်ကကျောင်းဆောက်ပြီးခဲ့တယ်သူတို့နှစ်ယောက်ရဲ့ตา2หยกก็เลยง่าสิอัดตัวเกเรมิมูเนมิโตดีนามเรียวงายินนี่จาวุบาเรมิมูเนมิโตโซราเมหมั่มมิอองงาผ่อไปเมยวาอเพียงญองเมญีอ่อมมากเมเนมิมูฉิ้งตวยหนีจาลูโกต้องเยกอกโยบุงน้ามากเมเนมิโตฉิ้งตวยหนีจาลูอัมมลีမမီပါဘီကိုတော့ဖရားရေမမီပါဘီမင်းငါ့ကိုပြောဦးတယ်မဟုတ်လားတို့ရဲ့ခလေးတွေနဲ့မင်းရဲ့သမီးကိုအရွယ်ရောက်ရင်ပေးစားမယ်လို့ဂရိပေးခဲ့ဘူးတယ်ဆိုတာလေအခုငါနှစ်ယောက်စလုံးမင်းစီကိုပို့ပေးလိုက်တယ်မင်းဂရိတီပါစေအတိတ်ကအကိုယခုဆရာတော်ဥကေတရသူတို့ကနှစ်ယောက်ငါသမီးကတစ်ယောက်တည်းငါဘလို့လုပ်ပြီးခရီးတရားမလဲဟိုဒါနဲ့မောင်ကြီးနာမည်ကကျွန်တော်နာမည်ငမိုးပါခင်ဗျမောင်ကြီးကမတိုးပါခင်ဗျဒါဆိုရင်မင်းကမိမိုးရဲ့သားသူကမိတူးရဲ့သားပေါ့မဟုတ်ပါဘူးခင်ဗျကျွန်တော်ကဒေါ်တူးရဲ့သားငမိုးပါကျွန်တော်ကဒေါ်မိုးရဲ့သားမတိုးပါစတီဗင်နဲ့ဆေးကငမိုးနဲ့ငတို့ပါခင်ဗျာ။ဘောင်ကြီးတို့ကိုခေါ်ရမှာပေါ့ဗျာ။တို့ညောက်ပါ။မင်းတို့ညောက်ကိုတောင်းဝင်ယူရမယ်။စိတ်ချပါဦးမင်း။တို့ညောက်တော့ပြန်ပြီးတော့တောင်းဝင်ပါလား။ဟေး။မိဘသူကတော့ပြန်မှုခိုင်း။ဒီကနေ့ကစားပြီးမင်းတို့ညောက်ကိုတောင်းဝင်ယူရမယ်ဆိုတဲ့ဥစ္စာလေးလေးဆက်ဆက်ဆက်ဆံရမယ်၊ဂယူးဆက်ရမယ်၊လိုအပ်တာအကုန်လုံးလုပ်ပေးရမယ်။သွား။အခုတို့နေဖို့နဲ့ခါသွားပြည်နေ။ပြေးလိုက်ပါ။ဒီတမီးရလေးပဲ။ဟုတ်တို့နှစ်ယောက်ကိုဒီကျေးဇူးရှင်ဆိုရတဲ့ပို့ပြီးတော့ရင်းနှီးနှီးဆက်ဆံမှာကြားလားဟုတ်ကဲ့ပဲဟိုတားတို့နှစ်ယောက်ကလည်းပဲအန်ကဲကိုအဖေတယောက်လိုအားကိုးကြနော်ဟုတ်ကဲ့ကျေးဇူးတင်ပါတယ်သူကအပြောင်းလဲတော့မြန်တယ်နော်ကျွန်တော်လည်းကြောက်လာဟုတ်အခုတော့ကောင်းကောင်းထားပြီးတော့နောက်မှတော့နှင်မချနဲ့နော်အာမင်းရတယ်မစွေးပါနဲ့ကွာဟိုအန်ကယ်ကလေပြောပြီးတဲ့စကားမိတတာလေးတစ်ခုပဲရှိတာအကြိုက်ရပါဗျာဟဲ့ကျေးဇူးရှင်ကျေးဇူးရှင်ကျေးဇူးဆက်တာကျက်တနေ့ထက်နဲ့ဘုဆုံကဆဲဆုံးဟုတ်တယ်ဟာ
我呢，基督徒，基督徒十几年的。哈？看下基督徒十几年了。基督徒十几年了，没保佑哈。见到基督徒，见到基督徒十几年了。哦。哎，刘五三，谁这么彪呢？五三里这种老，见到也基督徒，基督徒十块钱，见到宝马最彪华丽呀。看下人家，基督徒没啥那个，对了嘛，大叔啊，吼吼，刘家龙搞毛乌边啊。看下基督徒十几年把这些的嘛。这个基督徒他也太啊。看下这太牛逼了，看下基督徒基督徒来要。这个叫哪个呀？这个叫基督徒，人家基督徒耶，基督徒有这种基督徒社会中的基督徒什么嘛？巴菲尔那边看下面哪？苗欧弟亚那边哪里？苗德维米那边哪去哇？巴菲尔？我巴菲尔，杜苗林呀，基督徒的，阿弟东塞维呢？这种呀？这种基督信徒，哎呀，三分得不弄，基督啥姑娘？这种宝马对，多比多比，喏，对嘞么对嘞，我嘞么我嘞咯，背着路咪咪咪家搞么，喏，看下哟，嘿，这我基督啥来听啊？看下基督信徒，哟，得等啥？呀，基督店里边基督信，到后面看下，你怕我？看下基督信啊，看下怀里过年他喽，看下得啷基督啥信啊？多不多了？真的嫉妒心啊，不差多了，没好办法。真好办呗。啊，我个嫉妒变啥了？不叫我呀。三拉里面，那天嘛你不三里面，别人哭了啦，那个啥，别人哭了啦，啊，哭了啦，没话，孤独啊嘞，好，妈嘞，谁跟谁来讲哩？别说妈妈讲母语啊，想啦，嘿，讲母语都讲红酒语，讲酒古内，第四名是嘞，老家打了表谁啊？嘿呀，说，老爷我表，哭了啦，没话，哭了啦，别人也啦嘞，这老爷他妈阿是话，哪个这样哩个？提多少了？等数报掉掉。哎，那大头来了，嘿嘿嘿嘿，怎么了？剃大头了，那等于倒霉。好点，剃了都倒霉。好点，我这等于哈，没有等到刚刚那路哎。我天哪，没有啊，没有没拿油啊，啥都来这样的，没有刚刚那路，多么多啊，全拿那路子了，那多差味的。我都要尿你尿你，尿大蘑菇，这个尿你啊，这个。他有没有啊？没有阿罗阿家的，阿家的话，别人那么大，多阿难的事，没那么温柔啊，怕他们那么大。阿罗，你在那多阿罗没听完的话？哦，古都爷，古古古，哎，老弟，没你家在嘛？哎，古都嘛，不生家来嘛？哎，古家来不生你来哩？哦，古赚钱来撸的苦，一年撸的，古都啊，天天计划钱拿来嘛？那啥呢？等于说，那多不讲没？多样天地样的事情，谁有讨厌呐？天地眼的视频用谁用长镜头了？天地眼的视频，你家不搞孤独啊？你在那找那搞没？欧弟眼了，欧弟片，天地眼的天地没去碰的，哎，谁用长镜头？长镜头啊，是的，哎，谁用长镜头？他妈的，不是不是，不是你，你那边路了哇？啊，我哪行？不是路了，你孤独爷，妈妈你路是眼的，多少找你不？是的，你啊，我这边是弄弄的，多当对卡家的。哪路了？他在哪路了？哎，他在哪条路啊？老婆，他哪对嘛的？哎，谁呀？后面他在湖南哦，谁呀？后面他在呀？他哪对嘛？谁的？谁的呀？谁的呀？你问嘛？他哪对嘛？谁的？谁的呀？孤独这个表你啊？哦，哎，谁用汤姆对嘛？表来呀？阿宝妹妹呀？哦，阿三呀？宝宝要骗你的，要孤独，真的呀？没呀？你这是？他哪对嘛？谁的呀？今天的，哟，阿弟，今朝单把生的，谁要问呢？谁要问呢？没呀，那是有嘛？谁要问呢？阿弟，你不要老每年拿那啥对呀哩？
မင်းကချမ်းသာမဲ့လူသူမတူအောင်လေជីវာပြုတ်တဲ့မဲ့လူငါပြောလာပဲဝါတေးလာပါမင်းကတေးလာပါကိုတူကိုတူဆက်ဆက်မှာတော်တော်ပေါ့ဟိုဆိုင်သာဟိုတန်ယူအစီစီထုတ်တဲ့ဆိုင်ဟောအဲ့ဆိုင်မှာမှားထားတယ်ဘက်ကရက်ကိုမှားထားတယ်ဟုတ်ကဲ့ဘက်ကရက်မှာခုတော်တော်ကစစ်ပွဲကြီးဖြစ်နေတယ်ကတော့ဆောင်ဟုတ်ကဲ့ဆောင်ဟုတ်ဟုတ်ပြီကိုတူဟာကိုတူမမသွားပြီမသွားပြီငါမလည်းငွေလေးမသွားပြီဘက်ကရက်တီကိုမသွားပြီကိုတူပြောစားရှိရစို့ပြောလေဟုတ်တယ်သမီးအရေးကြီးတဲ့ကိစ္စသမီးကိုပြောစရာရှိတယ်ဘာပြောမှလဲဘီအဲ့ဒါခက်တာပေါ့သမီးသမီးကိုပြောစရာရှိတယ်ဆိုတာမိတ်သွားမှကြောက်လို့အဖေရွတ်နေတာဒါပေမဲ့ဘာပြောရမလဲဆိုတာကိုအဖေမပတ်မိဘူးဟွန်းအဖေကလည်းမိတ်ထလိုက်တာလုံလုံလုံးဝကြီးတယ်ဒီပုံစံအတိုင်းဆိုလို့ရှင်သမီးတော်အိမ်တော်ပြုတ်ဖို့လွယ်ပါမလားမသိဘာဖြစ်လို့ဖပြရမှာလေတော်ကြအဖေအပြင်းအပြန်လာလို့ကိုယ်တမက်ကိုတော့အိမ်မှာမှတ်မိပဲနဲ့မိဒီအိမ်မှာဘာလို့လုပ်နေလဲဘာကောင်းလဲလို့မေးမခတ်ဘူးလားအေးဟေးဟုတ်တယ်အေးဖေပြောမှန်းစရိယာလေအဲ့တမက်ကိစ္စတမက်ကိစ္စပြောမလို့သမီးမိန်းကလေးဆိုတာမျိုးပါလေသမီးကညာအခါမလင့်စီနေတဲ့အဲ့တော့သမီးကိုအိမ်အောင်ပြုစီခြင်းပြီသမီးရဲ့ဖပြရလေသမီးအိမ်အောင်ပြုခြင်းနေပါအောင်ဟာကြီးရလေခဲ့တာအိမ်အောင်ပြုတယ်ဆိုတော့ကိုပြုခြင်းနဲ့ပြုလို့ရတာမှမဟုတ်ဘူး။သူကလည်းအိမ်အောင်ပြုခြင်းအောင်မှကိုကလည်းအပြုခံနိုင်အောင်မှအဲ့လိုနှစ်ယောက်စလုံးပြုခြင်းနဲ့အချိန်ကြာမှအိမ်အောင်ဆိုတာပြုလို့ရတာ။ဖေစကားရလည်းဘာမှလည်းမသိဘူး။အဖေကသမီးကိုဒီလောက်တော့အိမ်အောင်ပြုပေးခြင်းလား။ဖေဘသူ့အမြင်ထားလို့လဲ။ဖေမြင်ထားရရှိတယ်။ဟုတ်လားဘသူလဲဟဲ့ဖေ။သမီးကို။ဟာဖေပြောလဲသမီးကိုသမီးနဲ့အိမ်အောင်ပြုလို့ရမလားလို့။ဟော။အဲ့လိုလိုပဲရမယ်အဖေကလောလောဆယ်မြင်တာသမီးကိုမြင်တယ်လို့ပြောတာလေဖေကလည်းခတ်လိုက်တာနော်သမီးမေးတာဟိုသမီးကိုအိမ်အောင်ပြုပြီးအိမ်အောင်ဘက်ဖြစ်ဖြစ်ဘသူ့ကိုမြင်ထားလဲအဲ့ဒါကိုမေးတာဖေဖေရဲ့မြင်တော့မြင်တယ်သမီးရဲ့မြင်တော့ကတော့မှတ်မိရဲ့ကွအခုမေ့သွားပြီကဲဖေဖေမေ့သွားပြီဆိုလို့ရှင်လေဖေဖေမှတ်မိမှာပဲတတိယမှာပဲပြောတော့နော်အခုကိုမုန်းတဲ့ကိုတို့ကလေကတော့ကြည့်ပန်းဆိုင်မရောက်ဘူးလို့သမီးလိုက်ပုတ်ပေးလိုက်မယ်နော်ဖေဖေဖေမှတ်မိပြီသမီးရဲ့ဖေဖေမှတ်မိပြီဟိုไอ้ไอ้2ယောက်เนี่ยไอ้2ယောက်เนี่ยเฮ้ยหายิ2ယောက်ดอกมาตะมี้ไอ้2ယောက်ซะลงแล้วไอ้หนองปิ๊ดออกมาล่ะพี่เหรออ๋อ2ယောက်ซะลงน่ะห่มมั้ยล่ะตะมี้อ่ะไอ้หลอกจี้ดอกเลยล้อบ่ไม่จี้บาดนี่ไอ้2ယောက်เนี่ย1ယောက်นี่ไอ้หนองปิ๊ดออกมาเลยตะมี้ก็ပြောด่ะนี่บังพี่เหรอตรุ2ယောက်เนี่ย1ယောက်เนี่ยตะมี้บ่รู้ตบอดูล่ะแหละอาจารย์ชื่อลูกบ่ตะมี้เหรอพี่ๆเงงๆก็โหดูอยู่บัวตรงนั้นดิตูรู้อเมรีเนี่ยพี่ๆเนี่ยตะมี้ยีซาผิดขึ้นจาเลยตะมี้เหรออ๋อถ้ามีจาแล้วไม่มีเลยเนาะตันญูสรหาเมก้องเนี่ยอย่ามาหมอกตาตะมี้อ่ะนะพูซามีเยเจ้ลูกนะคว่ยเกจาตรงนั้นตูป้าโกป้าเมยยีซาผิดเนี่ยกูฉินี่เมียงหนีไม่ได้เลยตะมี้เหรอทำไมจ๊ะรอดีเต้ก็มัดมีดาเนาะมัดมีดาบ่ตะมี้เหพี่ๆรู้2ยอกเนี่ย1ยอก1ยอกเนี่ย1ยอกบ่พี่เหตรุก็2ยอกพี่ๆอ่ะ1ยอกแท้ลิอ๋อกรีสคาริสู้แก่จ๊ะดิตะมี้มวยได้หลุเนี่ยตามวยได้หลุปี้ซาจ๋ามั้ยลูกไอ้กรีเดียวพี่ๆกูฉิ่งที่ข้องเนี่ยมันถั่วบ่ตะมี้เหไอ้สคาริพี่ๆข้องเนี่ยมาชื่อนี่ลูกကျန်တဲ့ဥစားတွေဖေဖေအကုန်လုံးမေ့ကုန်တာသမီးရဲ့ဟုတ်ပါပြီဖေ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 တလောက်တော့နှစ်တည်ကြတဲ့ကိစ္စကိုခုချိန်နေမှတ်မိနေတယ်ဆိုကြတဲ့ကဖေဖေဘဝအတွက်ဘလောက်ဒီအရေးကြီးတယ်ဆိုတော့သမီးသဘောပေါက်လိုက်ပါပြီသမီးသဘောပေါက်ပြီဆိုလို့ရှိရင်အဲ့ဒီနှစ်ယောက်တည်းကသမီးဘသူ့ကိုစိတ်ဝင်စားလဲဟင်ပြောစမ်းဖေဖေလောလောဆယ်တော့သမီးဘသူ့ကိုမှစိတ်ဝင်စားသေးဘူးဖေဖေဟာမဖြစ်ဘူးသမီးไอ้เมียวเนี่ยตะหยอกกูတော့ตะมี้စိတ်ဝင်စားมาဖြစ်เลยแม้နောက်ပြီးတော့ไอ้เมียวกว่าตะมี้เนี่ยเจื้อซุရှင်นี่บ่ฮู้ล่ะเอ้เจื้อซุရှင်นี่กูแล้วเว้ยโหเจื้อซั่วหยายกตาบ่ตะมี้เนี่ยเจื้อซุแซ่หยายกตาบ่เปียวมาพี่อ่ะตะมี้หาตะมี้ซั่วชินซั่วซัดชินซัดตะมี้เนี่ยไอ้หนองยี้หมูลูกเฟฟี่อ่ะตะมี้กูอู้ซ้าไปดา
အသမီးမယူဝေးတက်ဖို့ဆိုလို့ရှိရင်တော့ဖေဖေယူဝေးပေးတဲ့လူနဲ့သမီးအိမ်တော်ပြုတ်ရလိမ့်မယ်နော်ကြည့်ရခက်နေလို့ဟာဟုတ်ပါတယ်ဘာမှယူမနေပါနဲ့မနေတော့မြင်ခွာရတော့ပြီဒီနေ့ပဲလိကြော်လိုက်ပို့ဟာအဲ့ဒါကိုစဉ်းစားတော့မဟုတ်ဘူးငါ့ကိုလေအခုဖေဖေကယောက်ျားပေးစားတော့မယ်ဟဲ့ဒါဆိုမမလေးကလေးရခက်နေရပို့ဟုတ်တယ်ကိုမိုးနဲ့ကိုတို့နှစ်ယောက်ထဲကတယောက်ကိုယူရမယ်တဲ့အဲ့ဒါငါလေးတို့နှစ်ယောက်ကိုကြက်ဖတ်ခုတ်ခိုင်းရင်မကောင်းမလားကြားဖို့ဆွဲခိုင်းရင်မကောင်းမလားစဉ်းစားနေတာဒါမှမမနေရဲ့ကြက်ဖခုတ်ခိုင်းကြလည်းမလို့ကြောင်ကိုဆွဲခိုင်းကြလည်းမလို့သူတို့နှစ်ယောက်မင်းနဲ့ခိုင်းလိုက်ပေါ့ဟာနင်းကလည်းငါကမင်းနဲ့အောင်ကုမ္ပဏီကရောင်းထိုင်းနေကုန်ပစ္စည်းမှမဟုတ်တာဟဲ့တင်းနေရအဲ့တဘောပြောတာမဟုတ်ပါဘူးမမလေးရဲ့တင်းနေငငယ်တော့ကလေအဖွားပြပြပြီးရာဆုံးမမလေးပြပြမလို့ပါစိတ်ရှုပ်ပါတယ်ဆိုမှဟာရေမှန်နေကငါလည်းပုံမြင်ပြောပြနေတယ်ပုံမြင်မဟုတ်ပါဘူးအဲ့ရာဆုံးမမလေးနားထောင်နေတိကျတဲ့ဖြစ်တခုရမှာပါဟာလားဘာရာဆိုလဲကဲပြောစမ်းပါဓမ္မစီရီနဲ့ဓမ္မပါလာအကြဓမ္မစီရီနဲ့ဓမ္မပါလာဟုတ်တယ်အဲ့ဒီဓမ္မစီရီနဲ့ဓမ္မပါလာဆိုရဲဆရာတော်နှစ်ပါးဘယင်မကြီးရှင်စောပူရဲ့ကျေးဇူးရှင်တွေတဲ့သူ့ရဲ့အသက်ကိုလည်းကယ်ခဲ့ဘူးလေတနေ့မှာအဲ့ဒီကျေးဇူးရှင်နှစ်ပါးတရားတပားကိုရှင်မင်းခတ်ပြီးတပားကိုသာသနာပိုင်ဆရာတော်ခတ်မယ်ဆိုဘယင်မကြီးကစဉ်းစားတယ်ဒါမှမဟုတ်ဘသူ့ကိုဘလို့ခတ်ရမလဲစဉ်းစားလို့မရဒါနဲ့ပဲကန္တရာကိုဆုံးဖြတ်ခိုင်းလိုက်တယ်ကန္တရာကိုဆုံးဖြတ်ခိုင်းလိုက်တယ်ဟာလားဘလို့ရွေးချယ်ခံလိုက်တာလဲဆိုးတစ်ခုမှာမင်းမြောက်တစောင်းငါးပါးကိုထည့်ပြီးနောက်ဆုံးတစ်ခုမှာသင်္ခပရိခေယအစုံထည့်ပြီးတော့သူ့ရဲ့ကျေးဇူးရှင်နှစ်ပါးပုတ်လိုက်တယ်အဲ့ဒီမှာအတိဖြစ်တဲ့ဓမ္မစီရီကမင်းမြောက်တစောင်းငါးပါးပါတဲ့ဆုံးအုပ်ကိုရပြီးတော့အငယ်ဖြစ်တဲ့ဓမ္မပါလာသင်္ခပရိခေယအစုံပါတဲ့ဆုံးအုပ်ကိုရလိုက်တယ်အဲ့ဒါကြောင့်ဓမ္မစီရီကိုမင်းဖြစ်တင်မြောက်ပြီးတော့ဓမ္မပါလာကိုသာသနာပိုင်ဆရာတော်ဖြစ်တင်မြောက်လိုက်တယ်မမလေးလည်းရွေးချယ်ရခံနေလို့ရှင်ကံတရားကိုဆုံးဖြတ်ခိုင်းတဲ့အနေနဲ့အဲ့လိုလုပ်ကြည့်ပါလား။ဟာ။အဲ့လိုလုပ်လို့ဖြစ်သေးပါဘာ။သူတို့နှစ်ယောက်ကျိုးအဲ့လိုဆုံးဖို့ကြီးပို့လို့ဖြစ်မလားဟဲ့။ဩဆုံးတော့မဟုတ်ဘူးမမလေးရဲ့။ဩသူတို့စာမထမင်းဘက်ကနေမလေးမဲလေးလေးပြီးထည့်လိုက်ပါလား။ဟာအဲ့ဒါလည်းဖြစ်သေးပါဘာ။တို့ကြသူတို့နှစ်ယောက်ကလည်းဘိုက်ဆက်ဆံနဲ့စားလိုက်လို့အဲ့မဲလေးကြီးပြဇာတ်ထဲဝင်ဘိုက်ထဲရောက်အောင်မေဟဲ့။ဘလို့လုံးကောင်းလို့မသိဘူးနော်။ဟဲ့။ငါကြံရပြီ။အတော်ပဲ။နမကြလို့ရှိရင်ငါရင်မွေးနေအဲ့တော့နင်ငါပြောရတဲ့အတိုင်ကြောက်စောစီနင်ဟာဘာထုတ်ကြည့်တော့ဟောဒီနေ့မမလေးကသူ့မွေးနေမှုလို့တဲ့ကိုတုံးနဲ့ကိုမိုးတမွေးနေလက်ဆောင်ပေးခိုင်းလိုက်လို့ဟာနင်ဟာဘလို့ယုံဟာဟိုတခြားလူတွေကမွေးနေရှင်ကိုမွေးနေလက်ဆောင်ပေးရမှာအခုမွေးနေရှင်ကပြန်ပေးတယ်ဆိုတော့အနည်းကပြောင်းပြန်ရင်ပါအဲ့တော့တင်းလည်းမသိဘူးလေမမလေးကဖျက်မြင်ကြိုက်ဖြစ်မှာပေါ့အဲ့လိုလားအတခါရတာပဲမငင်းတော့ဘူးလေအဲ့တော့ငါထုတ်ကဘယ်ထုတ်လဲပြောလားခဏနေရောက်တိုက်တာကြီးဟင်လက်ဆောင်ပေးတာကမင်းလိုက်ကြည့်ရောဟဲ့လားအဲ့ဒါဆိုရင်ဒီမျက်စိမိတ်တာဟုတ်ပြီနော်မိတ်တာမိတ်တာအောက်ကစားကြည့်လိုက်မယ်နော်။အုံဖွားအဲကိုတိုးအတွက်မွေးနေ့လက်ဆောင်လေ။ဒီမှာကိုတိုးအတွက်မွေးနေ့လက်ဆောင်။ကိုတိုးကမဲနေတာကိုတိုးအတွက်မွေးနေ့လက်ဆောင်ရတယ်ဆိုတော့ဒီနှစ်ဘူးတွေကစိုက်တဲ့တဘူကြီး။ဟုတ်ပြီ။ဒါငါ့ကိုဦးစားပေးတဲ့တဘောပေါ့။ဟုတ်တယ်။ကျန်တဲ့တဘူကကိုမိုးအတွက်။ဟုတ်အင်းဟုတ်ပြီ။ဟုတ်ပြီဟုတ်ပြီ你不啊低了低了爆了爆了你不啊居然居然裂了裂了哎呦你不有大家顾母对大家顾都对哎呀
အောင်နေမွေးနေ့လက်ဆောင်ပေးစရာရှာလို့ကြီးစီပြရတယ်လို့ပေါ့ဒုက္ခပါအာတော့ပေါ့ပြီပန်းဝီလေးဟာသူ့ရဲ့မွေးနေ့မှာငါ့ကိုခေါရီကြီးစီတွေထုတ်ပြီးတော့မွေးနေ့ဆူတောင်းစီတယ်လို့ပဲဖြစ်မှာပေါ့ဟုတ်ပြီပန်းဝီလေးရေ Happy birthday to youHappy birthday to you. Happy birthday to you all. Happy birthday to you. Yeah, good. Hey, Nima, go on. Tani. Hey, like, sign it. Chow, I'm a piano. Oh, go do a little. Yeah, being a little. You're a shabby. Ah, cut out. Hey, Nima, go on. I love you. They are to a pandy out of Senza. Throw piano. Piano.အဲ့ဒါကတော့ကိုတူကဒီမှာကိုတူတို့ကလေဟာဒီအင်းကျွန်တော်တို့မမလေးအသက်တခင်ကျေးဇူးရှင်နေလေအဲ့ဒီတော့ဟာဒီကားကြီးကိုအသုံးပြုပြီးတော့အပြင်ထွက်ပြီးပြောစရာရှာမယ်လေဗျာပြင်ထွက်ပြီးပြောစရာရှာအဲ့ဒါပဲလေဟာအဲ့ဒါကောင်းနေပြီးတော့ဟန်တော်သုံးပြပတ်ဆံနေရအများကြီးပဲကွာဟာဒါပဲပေါ့အဲ့တော့မင်းငါ့ကိုစားတောက်ဆိုင်တစ်ခုကိုလိုက်ဖို့အေးဖိုရောက်ရင်မင်းကိုဂုံပြုတဲ့အနေနဲ့ကောင်းကောင်းကြီးပြုစုမယ်ဟာကိုတူတကယ်ပြောတာနော်တကယ်ပါကွာဟာရစုဖျားစုကွာဖျားစုအစတက်ကောင်းနေတော့ကွာကောင်းနေတာဖာကောင်းလားဟာငါယောလာပြီးကြရလေရှူလုံးဖျားတခါမှမဖွက်သေးဖျားမကူကောင်းမလားဆိုထွက်လာတာမင်းတို့လည်းဖျားကြောင်တရားကြောင်ဆွေးနွေးနေကြတယ်ဆိုတော့အတော်ပဲစီးမယ်ရှူလုံးဖျားဆိုတော့တက်တက်ငမို့နေလာမှာကွာဘာလျှောက်ပြောနေတော့ဖျားစုကဖျားစုကိုချိန်ပြောနေတာဟိုပြီးတော့ငမို့ပဲဟိုအရေးကြီးလုပ်ငန်းလုပ်ဖို့အတွက်ငါချိန်ထားလို့နော်အဲ့အဲ့ကောင်လက်ပုတ်ခိုင်းတာမင်းကအရေးကြီးလုပ်ငန်းနေဟုတ်တယ်မင်းကဘာလုပ်ငန်းရှိလို့လဲကွာငမို့ကလည်းရောမှာလုပ်ငန်းကြီးတခုလုပ်ဖို့အတွက်နိုင်ငံခြားသားကြီးချိန်လာတာယောမလုပ်ငန်းကြီးလုပ်ဖို့နိုင်ငံခြားသားချိန်လာတာဟုတ်ပါလေပြောပါကွာမင်းကလည်းဟုတ်ပါလေဆိုမှပဲဟိုငါတို့ရွာပြန်ပြီးတော့နော်ကောက်ရုံးနဲ့နွားကြီးချောက်ကို export လုပ်ဖို့အတွက်ဟာကိုယ်စလဲရတာဟာကောက်ရုံးနဲ့နွားကြီးချောက်မင်းကကိုယ်စလဲဟမ်မင်းကလည်းဒိတ်မရှိတော့ကွာရှိပါတယ်ဆိုမှပဲဒီမှာကောက်ရုံးကိုဘီယာချက်မယ်အဲ့ဒီဘီယာချက်ဖို့အတွက်ငွားချေကြောက်ကိုလောင်စားစီပြအသုံးပြုမယ်။အေးအဲ့ဒါမှနောက်ချင်းနံတင်းနဲ့ကောက်ရိုးပြီးဖြစ်လာတော့ပေါ့ကွာ။ဖီးမင်းကယူစရာကြီးကွာ။ငွေကြီးမြတ်မှာတရောက်နေကြတာ။ဟုတ်တယ်။ဟိုကျွန်တော်တို့ကအခုဟိုရွာလာပြီးကြတယ်လေ။ဖျားတကားမှမဖူးဘူးလို့ဖျားတော့ဖို့တိုင်ပင်နေကြတာဟုတ်တယ်လားဟုတ်တယ်လား။ဟာဟလာ။ဟိုပန်းလည်းလေဒီနေ့ပန်းမွေးနေမလို့ရွှေတကုံဖျားသွားပြီးရေရေအချင်းမလို့ပန်းလည်းတစ်ခါလိုက်ခဲ့ကြတာ။ဟာတင်းလို့လိုက်တာတစ်ခါလိုက်မယ်တစ်ခါလိုက်မယ်တက်လိုက်အောင်။ဖျားတရားတန်ကဂုံလိုကျေးဇူးကြောင့်နှစ်လေးတလေးငါပြတ်သွားတယ်တက်တော့ဖျားသွားမလားတက်တော့လေးပါဘွာငါအလုပ်ကိစ္စအချိန်ပြကြချိန်ထားတာတိုင်မင်းအောင်လို့မဖြစ်ဘူးဗျာဘီရရေးကြီးဖျားရေးကြီးမင်းရလေကွာအိုးမမလေးတို့ဂုံမို့တို့ကိုတို့ကျွန်တော်အကြံဉာဏ်လေးတစ်ခုပြပါမယ်ဟုတ်ဆောင်ပါဘွာဒီလိုလုပ်ပါမမလေးနဲ့ဂုံမို့ကိုကျွန်တော်ဖျားရင်လိုက်ပို့ပြီးကံကကိုတို့ကိုကျွန်တော်ချိန်ထားတယ်လိုက်ပို့မယ်ဟာပြီးလို့ရှိရင်မမလေးတို့ပြန်ကြုံမယ်ဟုတ်လားအကောင်ကားတော့ကောင်းတယ်ကောင်းတယ်ကောင်းတယ်ကဲတော့တော့တော့ဖျားပါလေမင်းဘီရမအောင်မင်းပါစေလေငါဆူတောင်းမင်းနဲ့
ซื้อไปแล้วตองเลยเนาะแต่จะมู้เนี่ยไม่กล้องตะคาติเลยเปียเนาะเซ็งกันพี่แล้วซี้เลยเนี่ยย่าล่ะชิดอ่ะย่าล่ะตึกกองนี่มามาดูตรุเนเน่ดินอกจอกนี่มาตั้วจูลีตรุด้วยเนเน่ลิปู่อุตุยาไม่รู้นะกูโมเดลนี่ป่ะใช่มั้ยเราต้องตั้วจูอ่ะมาพะยาลิต่อจากพะยาฉิงมาขะแม้เนี่ยเรา2หยกมู้นี่ไม่ได้ลงมั้ยฮะเออเสร็จจ้ะมาตองนี่มามู้เสียอ่ะบะละตองมามู้เลยนี่งาเส้นมาสิเออบะลุบะละตองมามู้เลยนี่มามู้เลยนี่อืมแล้วบาเลยเปล่าซ้ําหมดเนี่ยตอกปอกทุเอ๊ะบาเลยตอกปอกทุตอกปอกทุบาเลยตอกปอกทุตอกปอกทุสรแล้วไดตอกเฮ้ยตอกพี่ว่าชิๆปอกปิ่นชุยทุอ้อถ้างารู้ตอกได้แค่กูฮ้อเลยอ่ะชิชิวเนี่ยชุยมาปาซะรอบะละตอกตอกมากูรอโอเคจ้ะๆๆเอาก็คงละตอกจำมาเลยนะต้องพอจะนอนอลีเฮ้ยพอๆตาบอดุตาบอดุตาบอดุจู้ๆมันเอาโดนได้ไก่ตัดนี่ไก่มาดิบะโดดิบะฮะโดดินี่เนี่ยทั่วลายอยู่ล่ะใช่แน่โอ้ยแล้วก็แล้วอันนั้นนั่นแล้วสิงเล่นสิที่เข้าตัวยายที่เข้าตัวยายอ่ะแต่ก็ล่ะฮ่ากูดูอ่ะเราบ่รู้กันไม่รู้ล่ะไม่เอาว่าโดนแล้วเนี่ยยังอาชีพกูหอยถั่วหน่อยกูมันได้ถั่วได้ดีมาได้ถั่วได้ไอ้เนาะเปลี่ยนเท่มั้ยเปลี่ยนได้ต่อมั้ยเปลี่ยนได้ต่อโคดู
खम्यानी मसोऊ नो तबो रोगा ऐ ममू रो अबे गावे गावे ममी बे या ममू जोली सा लाइक ममू जोर पियो पा ดูหน่อยสิเป็นว่าอะไรป่ะเฮ้ยชอบมีตัวไปทุ่นอะไรไม่ได้จ้าไล่ด่าโอ้ป้าอย่าเปลี่ยนนี่ดิล่ะก้าวอะไรมาดิอ๋อนี่ว่าสิมึงอ่ะมาเลยเหรอกูเองอ่ะก้าวเลยเตชะเปลี่ยนลาจูรู้มาท้าพี่ด่าไปอุษาโหสร้างน่ะสร้างเนี่ยไม่รู้หรอกว่ากูหมดหึกูหมดป้ามีเสียชีเลย โอเคๆเราไม่มีเนาะโหจนตึกดีดาหมูไม่เข้าบ่กูมวยโหป้ายแหมมุนนี่ละซองกูไม่รู้ตบอทาเลยตะหญาโลยินนี่แจ่ไปช้องนี่ซูไล่ดาเก้มหมอละตาอะโจราเวโหจนว่าแอมรู้ซ่าดาหมูกูมวยละป้าอะไรไม่ดาหมูกูป้ายแหมมุนนี่ละซองโหโหบลูปองพอจี้มีละอะไรไม่ดาอ๋อหุเด้อหุเด้อ เอ้าจนเลสซินซ่านี่ล่ะเกมหมกก็อไว้ห่มบ่ห่มลีดอกเลยบาเปิโลอะคูโลญองเยบ่งนี่หลุดท่าล่ะเลยโหลกูหมกเอ้าญองเยบ่ห่มบ่ฮู้บ่ป่องเลยแต่นะลงบ่งแต่นะลงบ่งแท้บ่ฮ่าเบียลีเท่าละเกมหมกเดี๋ยวเนี่ยเหมียวใจพี่อ่ะอ๋อแต่เนี่ยกูมัวยาวดาไล มาบูจาราบริดาบะอืออะสุป้าจาราบริเนี่ยมาพะยะชิกุรว่ากูหมอบะลุไม่ชิกุรหรออ๋อว่าเลยโอ้ป้าเนี่ยอดูทันบีกระโดดมาอ้านาลูกอ๋ออะสุโลชิงยาวดาจาราบะลุชิกุรอะอะโพด้วยเลยอือจานเนเนเนี่ยอารมณ์ละบีชิกุรจาอ๋อโอ้ชิมจักเลยเนาะเอ้ตอกจาเนี่ยมากระโดดรากะอะล่ะ ผีด้วยสนีเนี่ยมากระโดดอ่ะอเมด้วยตะนิ้งนี่เนี่ยมากระโดดอ่ะเสียรอด้วยตะนิ้งน่ะเนี่ยเองงานเนี่ยมากระโดดอ่ะโหมูลานะนัวเลยสาตินบิเกเรเสียเนี่ยเสียมาด้วยฮะบ่รู้น่ะดอกจ้ะรอบ่รู้น่ะจ้ะรอชัวชวยนี่ด้วยอ๋ออเมียวเว้ยล่ะหมอบูนัวฮะโหจนงงเงยเลิกเด้อโหอภิเล่เด้มาทงเก่เด้นัวเลยก็แล้วมีตาสุรุขึ้นนี่บ่าจิตุสิ ไม่เป็นไรหรอกเนาะเราพี่เอามาสั่งอาจารย์อีเบ้กว่างั้นเราอาจารย์อีเบ้กว่าซึ่งเนี่ยวันนี้จะเอาว่าเราจะเอาว่า very happy very happy ah very happy เลย very sorry เบี้ยวนี่บ่าวกูดูอาซีเวดได้เหรอคนเดียวเลยอาซีเวก็ Facebook ลงมั้งลูกฟินแลนด์ฟินแลนด์ฟินแลนด์ฮะอ๋อโอ้ฟินแลนด์นายกันเนี่ยพัฒนาลงมั้งลูกมันยังไม่สติไม่ดีบ่าวเท่าไหร่บ้าเลย อาซิวะโรจิอ่ะเราโรจิเลยสวยจนเราจะหาของที่ชาๆแล้วมูมูบ่บ่ไม่รู้เนี่ยสรุปอะเยตอกเลยจ้ะมะไม่อ่ะเลยกว่าไม่รู้งาเปล่าดาเมกาวยงมานี่ดีอ่ะพี่อ่ะนอชี้จักกูลองตาพี่ต้มเนี่ยซื้อเนี่ยกว่าไอ้ซื้อเนี่ยมาชัดชิ้นสั่นตัดพี่รอมีอ่ะนะเอ๊ะแต่จะไม่รู้มีตะกูลงนอชี้ต่อแน่นี่ล่ะมูอ่ะอะน่ะพี่ยาเนาะไม่ใส่เอาถั่วล่ะเนาะน้ำมานอชี้บ่ตันนี่มีรู้นั่นน่ะ สตีเวนยังไงนี่มาพี่สิฮะกูรู้รู้บ่เปล่าชื่ออ่ะเค้ามาลุเลยจะชาแล้วมูบิกูบ่มาเลยจะเนาะอภิอภิรอดมั้ยกูรู้มาบ้างสตีเวนมาอภิไม่ใช่อภิสิอ่ะจนเราแลไม่เข้ากูบ่รู้มามาอภิไม่ใช่อ่ะเอากาวยุบิอ่ะมาเราแน่ๆเลยสิอะไรจะนอกจ๋าวะอะกูลาโจบิกะบะเดอะกูด่าเบยอกเนี่ยติอ่ะ พยานเลยบ่พยานล่ะพยานน่ะจูเอ้ยเอ้ยยกนี่ไม่เป็นมองล่ะไม่รู้เลยจะมองล่ะล่ะเว้ยเอ้ยยกไปแล้วไม่ทู้เอาโหมาเลยสริจูได้เนี่ยก้าวออกได้แล้วว่ะกูก็จะก้าวออก
ना मा दुख बे ना लन शौ लु कों कों नि शौ ला रे दा आ यु मा मी नि ए तखु रो मा मी मा ए ना ठो ला रो गा मा छन वा मा शि रे दत टाइम को ख्वा बे खु रे गा फे पा नि रे मा गे ने रों ठु लाई दे रे हा दा ले मो दे बा उ तेरी खुया अगु मा ब्यान ने अथि बे सौ नि रे फे पा नि बा ले मा बले लो मी इंडिया मा मी नो ว่าเดี๋ยวจะไปเปลี่ยนล่ะฮะเอเปลี่ยนล่ะอีกแหละฮะหอบดีตะมี้โอ้ขณะโหดีหน้ามาดิตะเทจีอู้อ่องไหนนูไอ้สระเบ้อุษาดิกองเนี่ยบ้าตุ่ยจริงๆตะเทอู้อ่องนะเอ้หอบะพะแหละเมนี่เปลี่ยนมีตะมี้อ่ะบะพะตะเทอู้อ่องไหนนูไอ้อ่ะเต็นๆเลยบ้าแหละเมิดตะไล่ นามไม่บ่าวหานินไม่บีถั่วตัวได้มาเลยเปลี่ยนขอพี่เมยนี่ล่ะนินโกแกไล่ไอ้ตัวจ้ะตะเมียไอ้เปลี่ยนบ่หมอกกูเจ๊ตั้วหมูอ๋อเอ๊ะเอ๊ะเลนินซี้ตัวมาองค์ซะบาดิเวยะมาซะมะมัดมีวะเนี่ยเมยนี่มาจ้ะโลไอ้เปลี่ยนมีไอ้ห่าลียีมัดอ่ะอ๋อโลบอกล่ะแกไล่ไอ้เปลี่ยนเมนินินชื่ออ่ะตั้ว ตรงสิ40 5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 0
မင်းကျန်တာလို့နီးစက်နေပါဘယ်တော့မှလည်းပြန်ရမှာမဟုတ်တော့ဘူးဟာအဲ့ဒါခဏထားဒါမင်းကိုမေးစရာရှိတယ်မေးစရာရှိတယ်မြင်မြန်မေးမေးပြီးသွားတော့ခင်ဗျားကိုမြင်နေတဲ့အတွက်ကဘက်ကရက်ဝင်တဲ့သတိရာနေမြင်မြန်မေးမြင်မြန်ပြန်ပါပါဒီမှာဟောရီအိမ်ကဥောင်းနိုင်တဲ့ပန်းဝီမင်းရဲ့ကျေးဇူးရှင်တော်ဗျာမြင်မြန်မေးပါဆိုမှနေတန်းလီလာပြုံးနေသေးတယ်ဟုတ်တယ်ဟုတ်တယ်အဲ့ဒါဘာဖြစ်လဲမင်းရဲ့ကျေးဇူးရှင်ပတ်သက်ပြီးတော့တစည်းဆောင်အကဲခတ်ပြီးတာတည်ထားတာရှိလားဒီမှာတစည်းလည်းအကဲမခတ်မိတစောင်းလည်းအကဲမခတ်မိကုံကုံပြောမယ်ဗျာသူတို့အိတ်တာတော့မှပက်လက်လားမောက်ရက်လားတစောင်းလားဆိုတာမသိဘူးဗျာမသိဘူးမင်းကောင်မရွှဲနဲ့မရွှဲနဲ့ဟာသူကရွှဲတာမဟုတ်ခင်ဗျားလေဖြတ်နေတာမင်းစရာရှိတာမြန်မြန်မင်းပါဆိုမှဘာညာမင်းနေဒီမှာမသိအဲ့ဒါမင်းကဒဲမင်းပဲမင်းဒဲဖြစ်မာတောင်းဝီပါရေးစားရှိလားခင်ဗျားပါလို့ညမင်းတော့ပြန်မမင်းနဲ့လေငါမင်းတာဖြစ်လေဒီလိုလားဒီလိုပန်းဝင်ကြီးမှာရည်စားရှိတယ်ရှိလားလူတော်မကြဘူးဦးအောင်နေမှာတော့ငယ်တော့ရည်စားရှိဟုတ်ဘူးလေဦးအောင်နေမှာငယ်တော့ရည်စားရှိတာကြောင့်မင်းနေတာမဟုတ်ဘူးပန်းဝင်ကြီးမှာရည်စားရှိလားမရှိလားမင်းနေတာပန်းဝင်ကြီးမှာရည်စားရှိတယ်လူမကြဘူးလို့ပြောပြီးပဲဗျာရှိတာမရှိဘူးလားကွာခုလောလောဆယ်တော့ไม่ใช่อ่ะทีน่ะเว้ยโหดเลยดิว่ะตู่มาฉิดตัวชีลาไม่ใช่หรอกสิว่ะฉันก็บิโลติล่ะดิตีจริงตู่ตั้วมีบ่ไม่อ่ะตู่บิโลตั้วมีเยอะมาหึตู่ขะยาจีอ่ะนะมัมมาลีใส่หมุนซ้าเลยเนี่ยตู่เนี่ยฮะใส่หมุนซ้าบ่งาตู่จะไจ้ตาจ้ะจ้ะใส่หมุนซ้าลูกบ่เอยขะยาเนี่ยดูอ่ะเนี่ยมัมมาลีโหลดิချင်းကမယ်ဆိုရင်ခင်ဗျားဒီလိုပုံစံနဲ့ချင်းကလို့မရဘူးလို့လေဟိုပိုက်ရီထားပြီးတော့ခတ်ရမှာလားချင်းကိုပိုက်တော့တင်းလို့လေခတ်လို့ဘူးလားဘာလဲခတ်ရတယ်ဒါယူပြန်တော့မဟုတ်ဘူးမမလို့ချင်းကခင်ဗျားဒီလိုဒီဇိုင်းနဲ့ချင်းကလို့မရဘူးလို့ပြောတာဟာဗျာအခုလူတိုင်းနဲ့ချင်းကမှာတော့မမလေးကသူ့ကိုယ်ရင်ကယူယူအေးအေးနေပြီမဲ့ခစ်စီပြီးတဲ့လူတော်လာလာလာနေတာထိုင်တာစတာတောက်တာစလမ်းပြန်ထွက်နေတဲ့ဒီမှာတိုက်တာအဲ့လူလမ်းပြန်ဘယ်လိုထွက်ရမှာလို့တိမမသိတာတော်သားပြီဗျာဟေ့ဟော့ဟေ့ဟော့မလို့ဟေ့ဟော့ဟေ့ဟော့ဟော့အဲ့အစားစားကျိုးရမှာပေါ့တရားလူကြီးမဟုတ်ဘူးဟေ့ဟော့ကစားစားဖို့ဦးကြီးဗျာဟုတ်ဗျာဟောဗျာခင်ဗျာဒီခေတ်လူငယ်တွေကြားမှာဒီမန်းစားနေတာဟေ့ဟော့ဆိုတာဒီဇိုင်းဒီဇိုင်းနော်တွားလာလာစကားပြောတာဝတ်တာစားတာစားဒီဇိုင်းကိုပြောတာလမ်းညာထွက်နေဆိုတာဟေ့ဟော့ဒီဇိုင်းဘယ်လိုဒီဇိုင်းလဲဗျာဟေ့ဟော့ဆိုဘယ်လိုဒီဇိုင်းလဲ
กระดาษเลยค่ะเนี่ยนี่เอ๊ะขนาดเฮ้ยอย่าโดนได้อยู่ซีเกียร์นี่แหละเฮ้ยโหแต่ซ้ายตื่นเบี้ยมั้ยตื่นเบี้ยมั้ยพอก็พี่ยอนานุนานุเนี่ยฮ่าบาเล่อย่าครับเนี่ยเอาซะตองซ่าน่ะหมูล่ะโอ้บารู้ตองซ่ามาเลยครับเนี่ยอุทุหลูตบอทานมูนาปะนี่ล่ะถ้าอุทุพี่บ่าวเนาะถ้าอุทุอุทุอุทุกูฮอดอยู่ซ้ําอืมเฮ้ยเฮ้ยดีไซน์เนาะซ้ําอีโดชาวอนอกมาถ้าชาอนอกมาชาวอืมอาชาวอนอกบ่รู้ตั้วถ่าชาสู่ล่ะชิมมาถ่าเลยอนอกบ่ตั้วถ่ามาโหไม่อืมชิมมาถ่าเลยอนอกบ่ตั้วถ่ามาโอ้ดีชาวบ่ยอมล่ะหมูดีอุทุชาวบ่ยอมเนี่ยอุทุแกชาวอนอกมาถ่าหลูยอมล่ะโอ้อุทุอ๋อดีกาเลยฮะเสียกาเลยเออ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 รู้ได้มารู้อย่าๆไม่อย่าๆกบเลยอ๋อชิดซะอยู่เนาะอ้าวรู้ชื่อมาเลยได้หรอดีไซน์เนี่ยกบเดี๋ยวมาดูนี่เราเข้ามาล่ะใส่กูเฮ้ยโหดีไซน์อะไรมาอย่ามาพวกมามายุยุติล่ะยุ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  come on come on yo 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 come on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  ว่าเปลี่ยนชุดมาเลยไม่เลยสิอู้มาแล้ว come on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  มาอย่าหยุดอ่ะ yo come on come on แม่โอ้ชิงจ้าวล่ะอุทุชวยมีบินช่องมาลองดูด่าซะจับอยู่เฮ้ไอ้ตะฉิงนี่มีวุชิเปลี่ยนสุดดีบาลุซื้อมาแล้วมีพี่ช่องลองกินดาอุทุชิสุดได้ตะฉิงไอ้ตะฉิงโจนเฮ้ออลุซุเปียงมีพี่ช่องเฮ้ออลุซุมั้ยเออจริงๆแล้วไม่ได้ยุยุดูจัดดูจัดดูเนี่ยล่ะดูจัดฮะยุยุฮะยุยุกระชากทีดายุมีพี่ช่องลุมาลองกินดาอย่าบาดิยุยุมีพี่ช่องลุมาลองกินดาอย่าบาดิยุยุยันโจมีจิเนี่ยนายมาจะเลยมั้ยyo yo yan no to mi o jin nai thai ma ja lai me yo yo mama ba tha ba chuk ga ma yau ma bu mama ba bu tha ba bu chuk ga ma yau ma bu tha ba bu mama ba bu chuk ga ma yau ma bu ma bya ma na thau ma bya ma na thau ma sik ga chong chong daw ma bya ma na thau ma sik ga chong chong daw thong thong a de la ha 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 eh he ho design he ho design eh alo alo so yin โอเคแล้วบ่ครับเนี่ยครับเนี่ยเงินๆนูอ่ะตันแจดีบายตะจำมาดิตันแจดีบายถูกละจ้างหูเลยมะล่ะอ้าจ้างหูล่ะบ่จ้างหูดิเอ้ดิหลูมัมมาลีโอสกาเปียวเหมือนสิไอ้หลูตันแจทูดูปုံสารนูเนี่ยเปียวเลยอะวยซ่าซ่าครับเนี่ยป้อๆยองๆเนี่ยแล่นๆเมียๆผิดเนี่ยมั้ยเนาะอะล่ะสุยอะสินดีดิยุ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 ขณะยุมัมมาโยยุเนี่ยโอ้ไทยไม่อยู่เนี่ยเยอะไม่อยู่เนี่ยไทยอยู่ลงไม่ทันไทยไม่บาเยอะออกมาถ่าๆเดี๋ยวอยู่ๆนมูนาลีลีดีมาออโต้ซองนี่ถ่าอยู่ถ่าอยู่ถ่าอยู่เอ๊ะตีชาตีชาชาน้องคุยเอ๊ะโอเคยะเอ๊ะอยู่ๆไอ้มาอยู่ลงยายอยู่ลงยาพี่เนาะยายเฮ้ยเยอะๆฮะเยอะๆกกๆนี่กกนี่กกนี่ฮะเยอะๆไอ้เรากกนี่ไอ้เรากกนี่ซีเจ็ดเนี่ยกูบอกล่ะอยู่อยู่ดิเราไว้ลีดิเราไว้ต้องมาอยู่ฮิโร่ฮอบี้ฮะซ่าซ่านะซ่าซ่าเฮ้ยเยอะยกมีเมชองลงได้จ้ะบ่ายกมีเมชองลงมันลงกินตาจ้ะบ่าซุยกยกมีเมชองลงมันลงกินตาจ้ะบ่าซุยกยกยันโทมี่ก็อจุญญันท่าเองมาจ้ะเลยมั้ยยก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 ยันโทมี่ก็อจุญญันท่าเองมาจ้ะเลยมั้ยยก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 เฮ้ยก้องเลยจ้ะตะคาเร่เนี่ยตะนี่ดาตัดตัวละก้องเลยจ้ะอะตักกูป้าเนี่ยแหละหย่อนแน่นี้หลงตื่นน่ะฮะมีมีโหเฮ้เฮ้โหเฮ้โหมาลุกตาเล่นต้วยมินิต้วยมินิเน่งี้มินิเน่งี้มินิเน่ต้วยมินิเน่ยุบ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 ลุกซาชิดาแมนๆลุกอะเฉ่งลุยหาจ่ายเป้ายุบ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 ยอเสียชิดาแมนๆยุบลุกด้วยกันนะป้อยุบยุบยุบโตโหกบ่อล่ะโตโหกบ่อล่ะ
မလီဘလို့ဖြစ်လာတယ်။အုတ်ထုတ်ကြီးကလည်းပြောင်းမြန်သွားလို့ပြို့ရပါလေဟုတ်လို့ပြို့ဆိတ်ကူပေါက်လာလေဟုတ်လို့ပြို့ဆိတ်ကူပေါက်လာလေလို့ပြို့ဆိတ်ကူထဲမှာရှိတာများတန်ဝင်ရင်ကြားတင်လာကြားတင်ရင်နားဆိုင်အများမြင်တာဖားဖြစ်ပြို့ပြို့အောင်အင်းပြို့ပြို့အောင်အင်းယောက်ျားလေးရဲ့တဘာဝဖြစ်သူညံ့လာနေနေကြငေးကြည့်တာကခဏခဏပြို့ပြို့အောင်အင်းပြို့ပြို့အောင်အင်းဖြစ်သူညံ့လာညှို့နေရင်ယူးယူးရဲရပြို့ရင်ပြို့ပြို့အောင်အင်းยกยกเอานับประชาลมันหลุดตาจิตตุชิกาพลัดหลุดตัวคักๆตัวอะเตยอะเตยริยายิ้มอะตุยาจ้อดิย่าหมอบูไก่ตาไก่ตาไก่ตาเห็นบ่ล่ะเนี่ยเสียหวดล่ะฮะออกกันเนี่ยดินั่นดิอ่ะหมูเลยตัดเลยโหติเมบ่มาเน่นท่าตาไอ้ติเมบ่มาไอ้ติเมมาคาจิมีชื่อแหละดิโคโตโคโตมาคาจิไก่ๆๆๆอ้าวทําชุบเนี่ยดิโคโตมาแล้วแค่มากูชุลิอ้าวโอเคๆๆก็มาแบบอ้าวเอ๊ะยายาอ้าวเอ๊ะยายาโอ้กูโตกูโตตรอป้อดาบิตัวอ่ะบาดิบเนี่ยคู่หลุป้อตอๆลงไปแล้วပြောตัวหาเลยนี่ซ้ํามา तू ပြောตัวดาบาดิယောက်จ้าลีริยาแหะกูฉิตูเยญณาอูเงินเจลุคณะๆไงจีตัดดิแท้กูฉิตูญณาญูเนี่ยเลยရှင်ရီရနဲ့ပြည့်စုံခြင်းနဲ့တဲ့ကိုချစ်သူဟာရှေ့ရဖျက်လျှောက်သွားရုံနဲ့ခက်ခိုက်တောင်းတောင်းမှအသေးရရရားသွားတယ်တဲ့အဲ့ဒါတွေကဘာအထိပ္ပယ်နဲ့လာပြောသွားတာလဲ။အော်တီဗီတီဗီကိုမောဟချစ်သူပေါ်မှာချစ်ရသားနဲ့မထုံတသေးဖြစ်နေလို့သူကကြားရရနေပြီးတော့အားမလို့အားမရဖြစ်ပြီးအောင်သွေးပေးတာပဲဖြစ်ရမယ်။ကျေးဇူးတင်ပါတယ်ကိုတူရဲ့ตนดีมั้ยอ่ะแม่เนี่ยส่งแล้วเหรอครับเอ้ยส่งแล้วครับได้ล่ะเต็มมั้ยเนาะตั้วโหเฮ้ยเนี่ยดีแล้วสู่อปอแตกมาพอมูว่าเพิ่นมาอมีดมาอย่างมาอ่ะกูเลยตนเอาตะไคร้ใส่ลงอ่ะမင်းဖေမအမိတတ်ဖို့ပြောတာမဟုတ်ဘူးဒီစုံဖေမအမိတတ်ဖို့ပြောတာယောခဏခိုင်တာပြန်လာခဲ့မယ်နင်းနေရှော်တယ်မကွာမင်းရယ်ยาบิอู้จนตุจิส่งบ่เต็มแล้วคณะนี่บ่กว่ากอ6ออกส่งบ่กว่าเมียละกูเลยตุ๊บกูอบอยอมจ้องอ๋อฮึตรอดตรอดเกตัวยกส่งน่ะเอเมนอย่าเอเมนช่วยช่วยเจ๋งดีกว่าอ๋อเฮ้ยไอ้เฮามีเจ๋งๆๆๆโอเคช่วยช่วยเอ้เอ้เฮามีเอ้เอ้ฮะกูจะทําอย่างไรเน่อัจฉิยะก้าวมาไม่ก้าวหรอกว่ะย่ออยู่ไปมั้ยอยู่ไปมั้ยฮะကိုတို့ပြောတဲ့ပထမချက်ကမှန်တယ်ယောက်ျားလေးရဲ့တဘာဝကိုချစ်ချစ်ချစ်ငြင်းကြည့်နေတဲ့ခဏခဏတဲ့
Jin ni dah dia. Ucuk apa yang kele? Oh, main song mah. Ho, amii dah dah song tu dah pilih ni dah. Amii apa song yang kele? Ayo, amii pilih dah nama siapa ni lo? ไปสาบีค่ะเทมเจตุล่ะเฮ้นี่ก็จะหนีไปกูมวยทําไมว่าพูดฉิดแต่ลุไม่ได้ฮะนี่ก็แลแซนน่ะกูนี่ไปเป็ดน่ะเจ้าเนี่ยเฮ้นี่ยินชิไปทําไมอ่ะไม่ชิปูล่ะหมูกูมวยปลากะเป็ดตาล่ะป้องว่าเป็ดตาล่ะนี่มีมะล่ะเอ๊ะป้องว่ามีมะล่ะอ่างาจิเมเฮ้เจ๋ยๆไปมาป้องดูกูจะกวยไปมีมะล่ะอูยะฝ่วยยอดยา อ่าไปอ่ะมะแลฮะทีมาวายอยู่เนี่ยเปลี่ยนน่ะโหตลอดๆกูปลายาพี่ๆวุ้ยเลยพี่ๆไอ้ตัวนี้แกตัวอ๋อดิโจเปลี่ยนเสร็จมาแล้วอ๋อเฮ้กูโดดอยู่ล่ะตัวเล็กๆมันนี่บาบีจริงๆลูเมียวแต่เนี่ยไม่กล้ากูโล่งก็ขัดๆเต็มเลย เจ้าลิอ๋อดิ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 
ကိုတို့ပြောတာနောက်ဆုံးတစ်ချက်ပဲကျန်တယ်ကိုချစ်သူမျက်နှာမျိုးအတွေ့အရင်ကိုယူရပြီးပြုစုခြင်းကြီးတဲ့သူငါ့အပေါ်မှာဘယ်တော့ယူရကျန်နိုင်မလဲဆိုတာစမ်းကြည့်အောင်ပမူးမဘောအရည်တွေတောက်လာတာကိုအရည်တောက်တယ်ဆိုဖះလည်းမကျဘူးနားလည်းမကျဘူးဘာဖြစ်လို့တောက်လာတာလဲဟာဘသူကအရည်တောက်လို့လဲနှခုံးနဲ့အရည်နဲ့ရနေလေကူမဟုတ်ပါဘူးအဲ့ဒါရင်မွန်းတာမှာရင်မွန်းတာရင်မွန်းလည်းမွန်းထုတ်လာပဲဟိုပန်းရင်မွန်းဆိုတော့နည်းနည်းများသွားလို့အဲ့ဒါရင်ကြည့်ပါဦးဟိုပန်းလေခေါင်းလိုရမ်းမှုလားဘယ်လိုလုပ်ရမလဲခေါင်းမှုလေအော်ခေါင်းမှုလို့ရှိရင်လေခွေးသမိုင်းကြီးကိုလက်နဲ့ချေပြီးရှိမယ်အဲ့ဒါခေါင်းမှုတက်တာလေဟုတ်ဖြစ်ရကိုရောက်ပင်ကလေးခုနခွေးတော်တိပန်းထွားတွေ့တော့ရတယ်ဟာမိမောင်ကိုအဲ့အဲ့ရွှေရှူလေးလေးပန်းခေါမှုတာပြောင်းမှာမဟုတ်ဘူးဟိုအန်ကိုပန်းတိပါတယ်ဟိုလေးအခုပန်းကလေးခေါမှုတာလေးဟိုရင်းနေပါတလက်လက်ဖြစ်ပြီးတုံပြီးတော့ငုံနေတာဟိုဟိုတက်နိုင်လို့ရှင်လေးဟိုပန်းအခုလို့ခေါမှုတတ်တာသွားအောင်လေးဟိုကိုမကပန်းကိုဟိုနည်းနည်းထွေးထွေးလေးပွေထားလိုက်ပါလိုက်ပွေထားပြရမယ်ဟုတ်တယ်မူးလာပြီမူးလာပြီအော်အဲ့နွေနွေလာအဲ့နွေပါမလဲအသားမှမထိပါအော်ကျွန်တော်ပွေတာဟိုတက်တက်လွန်ကြီးဟုတ်ပါဘူးဟိုတက်တက်ကြီးလွန်နေ
တက်တာလိုင်းဟုတ်မတက်တာဘူးနေရထဲအောင်ပို့ပြီးတော့ခက်လာသေးတယ်ဟုတ်ကိုလက်တွေကြိုက်ခဲနေလို့လားဟုတ်တယ်ကိုလက်တွေလည်းအရင်ကြိုက်ခဲတာဘောအဲ့ဒါဆိုဒီမှာအိတ်လိုက်ဒီမှာအိတ်လိုက်ဟမ်ဘာလို့မလို့လဲကျွန်တင်းနေပြီမလေးအမလေးကိုမခဏကိုလက်တက်နေလို့အမလေးကျိုးပဲကောင်ပါဘောခဏနေကျွန်တော်စဉ်းစားအောင်မယ်ခေါင်းတွေမူးတယ်နော်မူးတယ်ဒီနေ့တလက်လက်ဖြစ်တယ်ချစ်တယ်တလက်လက်နဲ့ကိုလက်တွေလည်းကြိုက်ခဲကြိုက်ခဲရရမယ်အစားတော့တွေရောဟုတ်စားကြည့်တယ်တောက်ကြည့်တယ်ရှိတာမရှိဘူးဘာလို့အစားတော့ပြတ်လာကြပြီပြုတ်ချင်းအညာလေးစီကိုဖြစ်လာဟုတ်တယ်အဲ့လိုပြုတ်ချင်းအညာလေးခဏခဏဖြစ်တယ်ဟုတ်လားအဲ့လိုသေးတာပြီဘာမှကိုဝင်ရှိနေပြီဟာမရှိပါဘူးဟောရှိတယ်အဲ့ဒါတွေကကိုဝင်ရှိလို့ပြတဲ့လက္ခဏာတွေဘာမှကိုဝင်ရှိနေပြီမရှိပါဘူးရှိโอ้มีนูนี่ยกกับหลีก้ายเย็นมาโกวนชื่อแต่ไอ้น้องยกหนีจ้ะดูก่อนโกวนป่าวนะแม่ตะมีเล่ตอหละตอหละไปท้องอีวีบิยกมาเนสิถั่วไปได้บ่นี่อ๋อโมมีน่ะตีวออีบีนะซะจนโกเรมมาผ่านได้แต่ว่าบ่ซ่าบ่อูบ่จริงบ่ซ่ามันน่ะซ่าลงกูรู้ผิดน่ะบ่โอ้โหบ่ได้เปียตูบ่ซ่าหรอกโอ้เด้เอ๊ะโอเล่ตะมีชื่อเปียวบ่มาอ่ามาลาบิชื่อเปียวนี่นะงาโอ้ငါဟာဒီမျက်စိနဲ့မြင်တာဒီနိုင်နဲ့ပြေးပြေးကြာကြာတာဘာမှမမုံလာဘူးလားလုံးဝမလို့ဟမ်မောင်မို့မင်းဒီကိစ္စကိုတာဝန်ယူမလားမယူလားပြောတာဝန်ယူပါလို့မလဲဟာတာဝန်ယူပြီးလို့ရင်ငါသမီးကိုလက်ထပ်ပြီးတော့တားမမမရမမမင်းပေါ့အောင်ပါဘောကွာမဖြစ်ဘူးမနှက်ဖြစ်ငါမင်းတို့လက်ထပ်ဖို့ကိစ္စငါကိုယ်တိုင်စီစီမတားပဲဟုတ်ဦးအဖေဒုက္ခပါပဲအဖေတို့ထင်ရွက်သွားပြီဘယ်လိုလုပ်ကြမလဲဘယ်လိုလုပ်အောင်မလဲကျွန်တော်တို့ဘာမှဖြစ်တာမှမဟုတ်တာ။ तू လွဲ့နေအထင်ဝဲတဲ့အောင်ရှင်းပြမှာပေါ့။ဟိုပန်းဖေကြောင့်ပန်းတိတယ်။ तू ဘူးဆိုဖင်ုံတိတာမဟုတ်ဘူး။တကယ်လို့စုအတီးစင်စင်ဘယ်လိုလုပ်ကြမလဲ။အဲ့ဒါဆိုလေခုတ်ပြေးရမယ်လေ။ဟာခုတ်ပြေးစရာမလိုဘူးလေ။ तू ကပေးစားမှာ။ဟောအဲ့ဒါဆိုလေ तू စိတ်ချမ်းသာအောင်ခဏတော့ယူထားလိုက်ကြပေါ့။ဟမ်ကိုမို့လဲခဏတော့ရမလားလို့။ဟောခဏမရဆိုခဏခဏပေါ့။ကိုမို့နော်အခုကတော့ဒေါသဖြစ်နေတယ်။ဟိုတွားရှင်းပြတယ်ရမှာမဟုတ်ဘူး။ဟိုအဲ့ခါကျတော့ဟိုမနေ့ကျတော့မှလက်ဖြစ်တော့တဲ့အချိန်မှာပဲ။နှစ်ယောက်အေးစီတီသူ့ကိုရှင်းပြလိုက်မယ်လေနော်။ပြောနေငါပြောမယ်နင်တို့ငါပြောထားတဲ့ကိစ္စဘလို့လဲဟုတ်ပါတယ်ပြီအဲ့ကိစ္စကိုလေသမီးတို့အဖေကိုတရားရှင်းပြချင်လို့ပါဘာမှရှင်းပြမနေနဲ့ငါပြောတဲ့အတိုင်းလုပ်ရင်ကျေနပ်တယ်ဟမ်ဟိုဖုန်းလေးတစ်ချက်လဲလိုက်လို့ရှိရင်ဆေးတုတ်တယ်လူကတော့သူလာပြီးတအိမ်လုံးတုတ်သွားလိမ့်မယ်ဒါနဲ့ကဘလို့အပန်းကြီးလို့တော့ဟေးဟိုဆေးတုတ်တာလုံးဝနှစ်ပတ်ခရီးတုတ်ထားပြီးသားလေဟမ်တုတ်ပြီးသားလေဟုတ်တယ်လေပြည့်โอ้ถ้าจ้องงาไอ้นี่ติดนี่ว่ะดิลูกงาโมยหยอลูกเอาไม่ได้ซี้ตกพี่ตัวนี่โอเคโอเคโอเคพี่เบียร์อ่ะมณีอ่ะเกษาอ่ะไม่ว่ะพี่ตู่ตริยาจินะหาจ้ะละลงแกตะลาซี้ตกขันตาตริยายะนี่เนี่ยยงอ๋อไอ้สุตรงเนี่ยบาลุอ่ะบาลุจินนี่แหละตู่อ่ะไม่ว่ะเกษาอ่ะบาละกูโมอ่ะตั้วเปลี่ยนเปียวๆเปลี่ยนตองมาအဲ့လိုမဟုတ်ဘူးလေအခုကမြောက်ကတိုင်ပင်ပြီးလာကြတယ်ဆိုတော့သူကတော့သူနည်းသူဟန်နဲ့မိသွားပြီကိုမုန်းနဲ့ပန်းတို့ကြတော့မိဖို့မလဲဘူးနော်ဟာမိရင်တော့လွယ်ပါတယ်ဟိုပန်းစိတ်ထဲကနေပြီးတော့ကိုမုန်းနဲ့ငါမနေ့ကလေကားမှာမတွေ့ဘူးလို့သဘောထားလိုက်ပေါ့ခစိတ်တိုင်းနေပြီးကိုမုန်းနဲ့ငါမနေ့ကလေကားမှာမတွေ့ခဲ့ဘူးမနေ့ကလေကားမှာမတွေ့ခဲ့ဘူးဆိုပြီးတော့အဲ့လိုဟိုတွေ့မိလိုက်ပေါ့ပန်းတော့
ไม่มาอู้บาเลยกว่าแกบดุเม็งก็มีบ่จังเลยขอบาลงเลยเปียวเม็งก็ต่ายนี้เสียสิบาเลยกาวยูเนี่ยนัวจี้ยอกเกษาล่ะไอ้เกษาง่าเส้นม่วนซาอูเบี้ยน่ะกาวยูนัวจี้ยอกเกษามาเลยป้างวุ่ยเกษาฮะบาเลยป้างวุ่ยมากูวนชิเนี่ยเตชาวาบีล่ะเบี้ยน่ะกูวนชิยามาเลยขอโทษอภิวเสสีเยี่ยวมายอมไม่ตอกหูหรอกล่ะตะปั้นน่ะอ๋อน้ำมูบาเลยง่าเปียเตชาน้าถองซามากว่าน้าถองนี่เลยเปียวเลย ป้าวุ่ยอยู่ใจนี่กว่าง่ากูยินดีจะกับเปล่าสิอ่าไม่ได้ไม่อยากว่าไม่อยากเลยไม่ป่าวเหรอหูหูมาจังก็ไม่สิอ่ะเหรอแหละบ้ากว่าหุเด้มิสิน่าจีนะเนาะโหยินน้องอ่ะรอมิเนี่ยง่าตุ้ยเจื้อซุศีนซะหุเด้อะคูมิเนี่ยก็กองเนี่ยแหละกองๆซะอ่ะเด้ฮะตุ้ยอ่ะง่าเจื้อซุศีกว่าง่ารู้ว่าเจื้อซุศีเจื้อซุศีมั้ยเจ้ไม่ส่งกองกูอะคูเจื้อซุศีมาเลยอ่ะ สมมากาวนางามมาไม่สู้กูสู้ไอ้เมนอ้อมพี่รออะเปียวมาตุ๊หลุหลุเดียวนวลตัวเนี่ยปังกะลิขึ้นตัวนี่เนี่ยไม่ได้บอกอ่ะเอ้ากูก็บาลงมาเลยเปียวเอ้อดินี่นี่กูตู้มานี่ซะสกาเปียวแม่กว่าอ๋อเอ้าเอ้ากูไม่แน่งานเนี่ยกูกูยีซาสกาก็อสันเล่นจริงๆเนี่ยยีซาสกาเปียวอสันเล่นจริงป่ะไอ้หอดเด้มิงลาซาเหรออ๋อมึงมิงลาซาเหรอมึงมาปาเนี่ยหรอดิไอ้จ๋างามมาปาเหรอมามาปาเนี่ย ตัวแบบนี้กูก็บาลงมาเปียกูกูเมียปั้นนี่ยังนี่เตียวสองปีเมียงาปั้นนี่เนี่ยยีราตะกาเปียวเอ้ยนี่ดีนะเว้ยนี่เอ้ยงาเป็นตัดต่อมั้ยพี่วนลาอยู่ไม่อยู่ยีราตะกาเปียวเอ้ยครับพี่มาเนี่ยป่ะเนี่ยมาเนี่ยเอ้ยๆๆโหงาลาพี่เนาะลาๆๆป่ะป่ะยัดลงน่ะพี่ เบ็ดดิมาแล้วกว่าเมเมสอกกันน่ะพี่รอบ่มีอะไรบ่เปียวออกดีวะบ่รู้เปียวมาเลยปังกูโตส่องนี่ล่ะจังเดียวดิปังกูโตส่องนี่ล่ะเอ้าดิเอ้าเปียวเอ้าเปียวโหกูโตอ่ะเลยดิโหปังบ่เปียวเสียสิรู้ปังเนี่ยปังปังนี่กูโตขึ้นนะจ้าล่ะดิบ่ล็อกดาวน์ขึ้นดิสุปังนี่ฮอดะโลผัดท้าจินนะ ไปฮอดะโลไปฮอดะโลไปฮอดะโลไม่รู้ไม่รู้ชิดเด้สุดแล้วอภิเปียวมาหล่มมาอ้าวนานๆแล้วบาลูไอ้ตาเลยขโมยอ่ะบาลูไอ้ตารู้ติ้วเลยว่ะโอ้เมอะโลเพียงแป้นแล้วไอ้โลย้ายมาไปติ้วเปียวมาย้ายได้นี่อ่ะอ้าวหมดดิเจ๊ะเลยสุดแล้วอภิเปียวมาเลยกว่าเจ๊ะเลยอภิเปียวมาอะไรอภิเปียวมาเลยกว่าอ๋อเอ๊ะๆๆๆอย่าเพ่อย่าเพ่อมาไปฮู้ ตาตาลงมาเบรดลงมาเบรดมึงเอาทําไมมึงเอาทันยามมามะล่ะเดี๋ยวลงเอ๊ะอย่างๆมึงงานเนี่ยมานี่ปั้นเนี่ยมางานนี่มั้ยจ้องมาเนี่ยจ้องทาบิถ้ามางาปั้นโอ้ชิดเนี่ยสุดเลยสกางาเปล่าได้อตันงาโพดันเปลี่ยนช้ามาอ๋อเอ๊ะเข้าพี่เนาะเอ๊ะเข้าพี่งาเบรดลงดาเบรดลงงาเปลี่ยนเวรแล้วหรอหูล่ะโหเวรเนี่ยดาเมนเนี่ยงานเนี่ยเว้ยงาปั้นนี่เนี่ยเปลี่ยนถอดตามมั้ยเอ๊ะเปลี่ยนงาเปลี่ยนมาล่ะเอ๊ะทุ
တခါလည်းပြောမှမမစရာကိုသိပြန်အတော်ပဲအဆန်းမလဲချင်တော့ဘူးတခါလည်းပြောချလိုက်တော့哦你刚刚你在那里你把看到的相对。爸。爸我不要想。爸我眼睛。爸我眼睛的半夜。不让我去来所以。好的路陪他进来我去了。好的路陪他进来我去了。借得了皮皮满了借得了皮皮满了乐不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 媽媽媽咪媽咪媽媽媽咪媽媽媽咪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 媽媽咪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 媽
ဒါပေါ့ဖြည့်တောင်းတဲ့လူကလည်းတောင်းနေချစ်တယ်လို့ဖြည့်ပေးတဲ့လူကလည်းပေးတယ်ဆိုတော့ဒီနေ့ကစပြီးတော့ချစ်တယ်လို့ဖြစ်သွားကြရပြီလို့မလာလည်းကပါတရားရောက်ရင်ဒီမျိုးထင်တော့ပဲကိုတော်ရမယ်နော်ပါပါဖေးဘာရှာနော်ဟိုအမှန်ရဲ့လူရဲ့အတန်နဲ့လူဖေးဖေးတဲ့နဲ့ဘယ်လူလဲဖေးပြည့်ရဲ့အဲ့ဒါတော့ငါမသိဘူးချစ်လာချစ်တယ်ချစ်သူတွေဖြစ်သွားကြပြီအဲ့ဒါငါမမေ့ခင်လိုက်ရှာနေတာဖဖေးကလည်းဖဖေးစိတ်ထင်လို့နေမှာပါဟိုဒီနေ့မှဘယ်သူမှမရှိပါဘူးတမီးလည်းဘယ်သူမှစကားမပြောပါဘူးတမီးတယောက်တည်းပါဟိုလက်ဘူးလက်ချက်မမေ့ခင်တော့နေနေအောင်ပေါ့ဟုတ်လားညီမတမီးသမီးမချစ်ရကြိုက်ရမယ်လို့ရှိပြီဆိုလို့ရှင်ဖေးကိုပြောနော်စိတ်ချပါဖေးသမီးကိုဆုံးမထားအောင်မယ်ခိုးစားတဲ့အပြီးကပို့ချိုတယ်သမီးရဲ့သိလားမှတ်ထားခိုးစားတဲ့တည်းကပို့ချိုသူပြီးဆုံးမတမျိုးရယ်ပန်းပန်းဩကိုတကားဖို့မှာပန်းရယ်အခုအဲ့လိုမနောက်နဲ့နော်ပန်းကိုအကူကစကားပြောချင်လို့စောင့်နေတာပန်းရဲ့တကားဖုံးမှာပန်းရဲ့အချစ်တကားလေးဖုံးမှာပန်းရဲ့နော်ဟာခေကောဟန်တာလိုက်တာပန်းရဲ့ခေကောခေကောဘာလုပ်လဲ။ဦးလေးပဲအရေးကြီးတဲ့စကားပြောစရာရှိလို့ဒီမှာထိုင်ဆောင်ခင်းထားတာလေ။ဟာ။အေးငါမင်းတို့နှစ်ယောက်ကိုအရေးကြီးတဲ့စကားပြောစရာရှိတယ်။ဟုတ်ကဲ့။ဘာပြောမလဲ။ဟုတ်ဦးလေးပဲဒီမှာဘောကျွန်တော်တို့ကဘလို့လို့ဒီမှာတော့။ဟုတ်ပါတယ်ငါသိပါတယ်။မင်းတို့နှစ်ယောက်ကိုဒီအိမ်ရဲ့အထူးလျှို့ဝှက်ချက်တစ်ခုစုံစမ်းဖို့ထုတ်ဖို့တောင်းပြရမယ်။ဟမ်အင်္ဂကျွန်တော်တို့ကစတီဗင်နဲ့စီးခဲ့လေရှင်သားနဲ့ဒိန်းတော်မဟုတ်ဘူးငါသိပါတယ်ကွာဒီမှာငါအခုခိုင်းတဲ့ကိစ္စမှာမင်းတို့နှစ်ယောက်ကရှင်သားနဲ့ဒိန်းတော်လို့မှားတဲ့အခါလဲမှားပြီမပေါ်တော့ဖြစ်မလားကြီးရဲ့နော်အင်္ဂကကျွန်တော်တို့နှစ်ယောက်ကိုအရေးကြီးတဲ့ကိစ္စခိုင်းနေဆိုတော့ကျွန်တော်တို့နှစ်ယောက်ရဲ့အရေးချင်းကိုအင်္ဂကယုံကြည်တယ်ပေါ့မယုံပါဘူးမယုံပါဘူးမင်းတို့နှစ်ယောက်ကလွဲပြီးတခြားခိုင်းစရာလူမရှိလို့ခိုင်းတာဦးလေးရတယ်ခိုင်းမခိုင်းရင်လည်းယုံကြည်စိတ်ချသွားနေပဲခိုင်းပါဒီမှာကျွန်တော်ဆိုရင်ကျွန်တော်ရွာမှာအလွတ်ဆုံးတော့ကြီးစတီဗင်ဆိုပြီးတော့တိမ်ရွာလုံးကအာကူအာထားပြကြတယ်ဦးလေးလည်းကြားလို့မှာပေါ့မနုဆာကြီးဆိုတဲ့အမှုကြီးဟာဒီကစတီဗင်လိုက်ပေးတာချက်ချင်းပေါ်သွားတာတကောမနုဆာကြီးဆိုတာမင်းလည်းရေးလေဝှထူးရှိမည်ဆိုလည်းနည်းနည်းကြည့်ပြီးတော့ရှိမင်းလည်းနားမကောင်းဘူးနားမထောင်ဘူးငါပြောတာကမနုဆာကြီးမနုဆာကြီးဘာလဲဘုံမနုဆာကြီးဘာမလဲဘာလို့ရွာကကလမာလီမနုအဲသူရဲ့ဆာကြီးအတက်ကလေးပျောက်သွားလို့ဆိုပြီးငိုကြီးချက်မှန်းနဲ့ဖြစ်နေအဲ့ဒါငါတနာကြီးမကြည့်ရတာနဲ့လိုက်ပေးတာချက်ချင်းပေါ်လာမင်းကဘလို့လိုက်ပေးလိုက်တယ်ဘလို့လိုက်ပေးရမလဲအဲ့ကလမာလီမနုကသူ့ကြောင့်အပနာဆိုတာရှိတယ်အဲ့အပနာတနေ့မှတိုင်းဖွဲမှာဖဲသွားရတာဖဲရှုံရောအဲ့ဒါနဲ့ဆာကြီးအတက်ကိုအပေါင်းဆိုင်မှာသွားပေါင်ထားတဲ့ကိစ္စကျွန်တော်သိထားတာအဲ့ဒါနဲ့အပေါင်းဆိုင်ကိုသွားရေးလိုက်ဆိုပြီးပြောတာအမှုကချက်ချင်းပေါ်လာသစမကမင်းပြောတာနားထောင်နေတယ်ငါပြောမကိစ္စတော့မေးရေးကြည့်ဟုတ်ကဲ့ဟုတ်ကြည့်ယူဆိုင်ဟုတ်ကဲ့နော်ဒီချလျှို့ဝပြီးလောက်ရမယ်ကိစ္စဘာကိစ္စလဲအင်ကြီးငါသမီးရေးစားထားတဲ့ကိစ္စကျွန်တော်ကြည့်ရမှာပဲအပေါင်းဆိုင်တော်ယူလိုက်တော့ကောင်းတယ်ဟေးအဲ့ဒီကောင်ပေါင်းထားတဲ့လူကြီးကြားလို့လားမရှိတော့ဘူးမရှိတော့ဘူးလူပေါင်းစရာလားကွာမင်းမသိဘူးဘာဖြစ်လဲအပနာလို့ပါလို့ဆရာမဟိုအဲ့ဒီမမလေးမရေးစားရှိတယ်ဆိုတော့အင်ကြီးကဘလူတက်လို့လာရတာမမခိုင်လုံးနဲ့တဲလုံးစားရှိတူပြောတာဘောကွာအဲ့ဒါဒါပေမဲ့ဒီတဲလုံးစားကဘာလို့မပြောလို့ဖြစ်ဘူးဟင်ဦးလေးအဲ့လိုမလုံးနဲ့လေဒီကိစ္စကိုကျွန်တော်နေရာကိုဆုံးခန်းခိုင်းတာတဲလုံးစားလေးကိုနည်းနည်းပြေးမှာပေါ့ဦးလေးမဖြစ်ဘူးဒါလျှို့ဝှက်ထားမယ်ကိစ္စကွာငါသမီးကငမိုးဘုံမငါတိုးဆိုတဲ့အကောင်နဲ့ကြိတ်နေတယ်ဆိုတဲ့အကြောင်းကိုငါဘယ်သူမှမပြောလို့မဖြစ်ဘူးကွာကဲ
အင်္ဂေရဲ့လူဝတ်ချက်ကအဲ့လိုလုံခြုံမှုရှိနေတယ်ဆိုရင်လေအင်္ဂေဘာသာအင်္ဂေအဲ့အမှုလိုက်လိုက်မနေ့ရက်တည်းပေါ်တယ်ဒီလူကလည်းပါသမီးရေးစားထားတဲ့ကိစ္စကိုဖိတ်ဤလိုက်ချုံသိမ့်တော်ပါမှာကွာဒါကြောင့်မင်းတို့နှစ်ယောက်ခိုင်းတာပေါ့ငါသမီးကအဲ့ဒီနှစ်ကောင်လေးကဘယ်သူနဲ့ကြိုက်နေတယ်လဲဆိုတာကိုတိတိကျကျဖော်ထုတ်ပေးနိုင်ရမယ်အမှုမှန်ပေါ်လို့ရှိရင်မင်းတို့နှစ်ယောက်ကိုတော်တယ်လို့ချီးကျူးမှာဗျာမပေါ်ခဲ့ဘူးမပေါ်လို့ရှိရင်တော့မင်းတို့လက်ကတွေကနေပြီး9000ကျပ်ခဲ့ဗျာတော်ပြည့်ကြရစုံစမ်းထောက်လန်းစစ်စစ်ပေါ်ထုတ်เสียရရှိတဲ့ကိစ္စတွေကိုတောင်းကြည့်ပြုံးအောင်ထမ်းဆောင်ပြောမင်းပြောမရှိနဲ့ကွာဘာလုပ်တာလဲဘာရှာနေတာဟောက်ပြောအဲ့ဒါတော့တော့စေဖို့လိုက်ပဲဟောက်တော့စီကြည့်ဘာစေဖို့လိုက်တော့စေဖို့လိုက်ကဘူးကြည့်တယ်ညီစမောင်ခင်ဗျာဘာရှာနေတော့စေတယ်မင်းစေဖို့လိုက်တူပြီးတော့ကြည့်အဲ့ဒါဆိုပြီးရောအဲ့ဒါဆိုပြီးရောခင်ဗျာရှာနေတာခင်ဗျာပါခင်ဗျာတော့ရှာကျုပ်ရှာနေတယ်ကျုပ်ပါကျုပ်ရှာကျုပ်ကခိုးဘက်မှာတော့ရှာဟာဟိုးမှာရှာမှာရှာချီးလည်းမဟုတ်ဘူးချီးတာချီးရင်တော့ချီးရင်တော့ဒါငင်းရောကြည့်ပါအဲ့တော့ဝေးခုကြောင်းပဲဒါလေးယူနေတယ်တော့မဲသူကဒီလည်းကြောင်းတော့တယ်လည်းမဟုတ်ဘူးလက်ချာကြီးပဲဟဲ့အဲ့ဒါကလည်းနေလာလေပန်းလက်ခဏကြည့်ရင်ဆိုလို့ငါလက်ခဏကြည့်ပေးနေရဟုတ်တယ်မင်းကမှန်မှုစနေတယ်ဘာရှောက်ချောင်းတာငါလည်းလက်ခဏကြည့်လိုက်ရှာနေတာလက်ခဏကြည့်ကိုရှာတာအင်းလေလက်ခဏလက်မှာပဲရှိမှာပေါ့မင်းလည်းမင်းပြန်ကြည့်ပါလားဟမ်အဲ့ဒါပြောတော့မဟုတ်ဘူးကွာငါလက်ခဏကြည့်ကိုတော့စမ်းစာကိုပျောက်တော့လိုက်ရှာနေတာဟဲ့အဲ့စာအုပ်ကမင်းညမင်းငါခန်းထဲမှာဖတ်တာလေပြီးတော့ထားခဲ့လို့ငါခန်းထဲကစပွဲပေါ်ငါတင်ထားတာအေးအဲ့ဒါဆိုရင်မင်းစမ်းစာတော့ပြန်ယူယူပြီးငါခန်းတော့ထည့်လိုက်တော့တော့ရလို့မရသေးဘူးကွာဘာဖြစ်လို့ဒီမှာပန်းကလက်ခဏကြည့်တာမပြီးသေးဘူးဟမ်နော်မမို့မင်းကလက္ခဏာမကြည့်တတ်ပါဘူးကွာငါဘေးရင်လက္ခဏာကြည့်တတ်တယ်နော်ကျန်းစာကိုအားလို့အလွတ်ကျက်နော်ငါကြည့်ပေးလိုက်မယ်ဟဲ့တော်တော်ကျန်းစာကိုတော့ယူတော့ထားလိုက်ပန်းပေးပန်းပေးတယ်ဆိုတော့အရှုံးပေးတာလားဟုတ်အရှုံးပေးတော့ပြောတာမဟုတ်ဘူးလေပန်းရဲ့လက်ကလေးကိုပေးလို့လက္ခဏာကြည့်ပေးမလို့အာဟဲ့ဒီမှာလိုက်တာနော်လည်းပြေးသေးတယ်ဟာကိုတော့တော့ဘာမှလည်းမသိဘူးသူမြားခွေးမှလေးဖြစ်သွားပြီဘောလို့အလကားကပန့်ရဲ့နောက်တာပါလက္ခဏာကြည့်ဘူးလက်ကလေးကိုပေးလို့နော်တကယ်ကြည့်ပေးနော်ညပန့်ကိုင်မယ်နော်အော်ရပါတယ်ကိုင်ပါအာယူဝန်တော့သူကံပလန်းနဲ့အဲ့ဘာတိပဲလဲကိုတို့မသိဘူးဒါပေမဲ့တောက်ကြချူမောက်နေဟုတ်လားတောက်ကြချူမောက်တော့ဘာဖြစ်လဲကိုတို့တောက်ကြချူမောက်အောင်မှာမှုပေါက်တယ်သတိထားဟမ်ကိုတော့လေအဟုတ်အောင်မလို့ဘာပြောနေမှာလဲချင်းလို့ဟိုလက်လက်ကြောင့်ဒီလိုလက်ဆိုနေမလွတ်လက်ဘူးလေတန်းငူဒီကိုချင်းနေလားဟုတ်ပါဟင်ဘာအခုဒီလိုလာတာဘာသူတွေ့သွားသေးလဲသူမတွေ့ဘူးကွန်မောတေးချရဲ့လားဘယ်မှာရှိပါလဲကွန်မောဟင်နောက်ကကြောက်လို့ရှင်လို့အချင်းလို့ရှင်အပြင်တနေရမှာချင်းမှာကွန်မောလေအဲ့ဒီမှာကိုနေရရှောက်နေဒီနေရရှောက်နေတယောက်တူပါလိမ့်မယ်အပ
ြင်ုံချင်းမှာနှစ်ယောက်စလုံးတူတူသွားမှာအိမ်မှာမရှိမှာသူတို့ရိတ်ပြီးသွားမှာဘောဒီလိုပဲအိမ်မှာဟိုချုံနေတယ်ကောင်းပါလေဟုတ်ပြီဟုတ်ပြီကမ္မလာပါကမ္မဘာကြောင့်မလဲပြောလိဘာမှပြောတာမရှိပါဘူးဟမ်ဘာမှမပြောတော့ဘာလို့သူများချင်းတွေ့ရလဲလို့ဟာချင်းတွေ့ရလीတွေ့ဖို့တွေ့ချင်းလိုက်တာလीဟိုပြောရချင်းမှာတော့ချင်းပြောမှာဘောမဟုတ်ဘူးလားဟိုတွေ့ရမလဲလीဟုတ်လားပြောပြောအဲ့ဒါဆိုခုတွေ့ပြီဆိုတော့တတ်တော့မှာနော်တတ်တော့ကလေးတော်မင်းဟုတ်ပြီဟင်မင်းကညာလို့ရှိရင်ချင်းပြောမယ်ချန်နဲ့ kiss me quick အပြောင်းမချင်းပြောမယ်ချင်းပြောမှာနော်ခါတကယ်ပြောရမှာနော်ချင်းပြောပါဆိုပြောမှာပေါ့ဆိုတာကကြားရရစကားပြောစရာရှိလို့ငါကလည်းသူနှစ်ယောက်တည်းပဲတွေ့နေတာလေငါကဘယ်ကြားရရပြောစရာရှိလို့ကျွန်တော်ကဘယ်ကြားရရနားထောင်အောင်မလဲအငယ်ရေဒုက္ခပါအဲ့ကခင်ဗျာငါအတီးပြောနေတာမနှောင့်နဲ့တေချာနားထောင်မင်းတို့လူငယ်တွေကိစ္စကိုငါလူကြီးတယောက်အနေနဲ့မျက်နှာအပူခံပြီးတော့ကြားရကဝင်ပြောတဲ့စကားမို့လို့ကြားရရပြောတဲ့စကားလို့ငါပြောတာကွာဟုတ်ပါပြီအငယ်ဂျားရဲကပြောတဲ့စကားဦးဟိုဂျားရဲကကျွန်တော်နားမထောင်တော့ဘူးဒီရပဲနားထောင်မှာငယ်ရလားရတယ်ဟုတ်ရတယ်တကယ်တော့ငါနဲ့မင်းအမေကသမီးစားမင်းကသူ့သားဂျားဒါဆိုရင်ငါကျွန်တော်ရအဖေပေါ်လာငါအဲ့လောက်ထိလက်မလွန်ခဲ့ပါဘူးကွာမင်းကလည်းပဲငယ်မင်းငါနဲ့ငငယ်တော့ကလေးတယောက်ကိုတယောက်အိမ်မတန်မကိုချစ်ခဲ့ကြကျင်နာခဲ့ကြမြတ်နိုးခဲ့ကြတွေ့တာခဲ့ကြပန်ရောစည်းသမှုရခဏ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 လေးပါငယ်ဟင်အဲ့အကြောင်းအရာကိုကြိုလိုက်ပါငယ်နော်ဟုတ်မင်းကြိုဆိုလည်းပဲကြိုရတော့ဘောကွာဟုတ်ကဲ့သူနှစ်ယောက်အဲ့လောက်ထိပန်ရောစည်းနဲ့ကြီးပြီးချစ်နေကြတဲ့အချင်းကကြမမုံတိုင်းရိုင်းဆိုင်စွာတိုက်ခတ်ကုန်နိုင်ငွေတိုင်းတိုင်းတခါချာပိုင်ပြကတော့နိုင်နေကိုအဲ့အဲ့အကေဖြစ်ရပါလို့ကြောင့်ဟုတ်ပါလားအဲ့အဲ့တချင်းလေးပါကြိုကြိုလိုက်ပါခဲ့နော်မင်းကိုစိတ်ရည်လဲစင်ချင်လုံးလုံးမှာကွာဟုတ်ပါတယ်ငယ်ဟိုစိတ်ရည်လဲလို့သူအဲ့မျက်ရည်လဲနေတယ်ငယ်ဟုတ်တယ်လို့တော့လုံးလာတော့လုံးပါအမေရဲ့အမေမင်းရတယောက်တည်းတည်သွားတယ်ဗျာအမေကိုအဲ့လောက်ချစ်တယ်အမေကြီးစားကိုတခါတည်းခေါ်ပါပြီးရောကိုသားခံနေရပြီမင်းကသားခံနေရပြီခံလဲစနဲ့ဆက်ပြီးတော့ခံလိုက်ပါအောင်ကွာငယ်ခါချစ်အနှစ်တရားမမေးတာတဲ့ကွာကြီးစားဦးမြည်ဦးရတော့မမေးနိုင်ဘူးကွာအချစ်ဦးဆိုတော့မြည်ဦးရတဲ့ဒီမမေးနိုင်ဘူးကွာမမေးနိုင်ဘူးကွာအမေဟာအငယ်တီးပြီးသားဆိုရင်ကျွန်တော်တို့မီခရိုပိတ်ပြိုက်ပြီ။အမေမင်းလည်းဟိုဘက်နေရှိစမ်း။ဘာဖြစ်လို့လဲအမေ။ခလုတ်မအနှိမ့်မိမှာကြောက်လို့။အဲ့ဒါဆိုခလုတ်မပိတ်တော့ဘူး။မီကျိုးအချောင်းနဲ့ဆိုဖြုတ်ကြိုက်တော့မှန်းလေ။ဟိကောခဏလေးတိုင်ကြီးခံစားမှာကွာ။ကောင်းကင်ရောက်ခံနေပါပြီကွာ။မင်းမီနဲ့အငယ်နဲ့အချောင်းမဆုံလို့မပေါင်းဆုံခဲ့ရပါမယ်။အချောင်းမဆက်လို့မပေါင်းဖက်ခဲ့ရတော့လေပဲ။ကလေးစကားတွေတော့ထားခဲ့ကြပါလေကွာ။ဟုတ်ကဲ့။မင်းပြတ်ပလိုက်ပါနော်။ခဏလေးပါကွာ။ကောင်းကင်ရောက်ပါပြီကွာ။မင်းမင်းနဲ့အန်ကယ်တို့လမ်းခွဲကန်ဒီမှာတယောက်တယောက်ခရီးပေးကြတယ်။အသမီးမိန်ကလေးမွေးရင်တစ်ဖက်ကတားတယောက်ကြလေးမွေးမယ်ဆိုလို့ရှိရင်လက်ထပ်ပေးရမယ်လို့ခရီးပေးထားတယ်။ဟုတ်ကဲ့ရတယ်ဗျာ။ဟိုဘက်ကောဒီဘက်ကောတားယူမယ်မွေးဘယ်လိုလုပ်မလဲကဲ။မမွေးပါဘူးကွာ။
မမွေးပါဘူးအငယ်မှာအခုသမီးလေးမွေးတယ်လေမင်းမေအခုမင်းကိုမွေးရတယ်မဟုတ်ဘူးလားအဲ့တော့လူကြီးတွေဂရေစကားရှိထားတဲ့အတိုင်းမင်းတို့ကိုလက်ထပ်ပေးရမှာပေါ့ကွာအငယ်တကယ်ပြောတာလားအလီဘာတော့ဟောဆိုင်မပါဘူးအငယ်ရဲ့ကျွန်တော်ဝန်တာလုံးဆိုပြီးပြောတာပါအငယ်ကဂရေမပြတ်ဘူးနော်အေးမင်းမေပေါ်မှာဂရေမပြတ်ပြီမယ်လို့မောင်မိုးအမေကတော့ငါဂရေဖြတ်တယ်လို့ဖြစ်သွားပြီပေါ့ကွာဘလို့အန်ကေဒီလိုပေါ့အန်ကေနဲ့မောင်မိုးအမေဟာလည်းပဲငငယ်တုန်းကသမီးရေးစားဖြစ်ခဲ့ကြတယ်တယောက်ကိုတယောက်သိပြီးချစ်ကြတယ်ခင်ညာတယ်ကျင်နာကြတယ်ညာလို့အေးညာအန်ကေကျွန်တော်သဘောပေါက်ပြီကျွန်တော်သဘောပေါက်ပြီအန်ကေဟိုကျွန်တော်ကြော်တိမိလိုက်ပြီဟိုကိုရီးယားကားတွေရတော့အန်ကေရဟိုအန်ကေနဲ့ကျွန်တော်အမေဂရီပေးခဲ့တယ်လို့ငမိုးအမေနဲ့အန်ကေလည်းအခုလိုပဲလောက်ခွက်ကန်ဒီမှာဂရီပေးလာတယ်ဟုတ်ပါတယ်ဟုတ်တယ်မလားဟုတ်ပါတယ်ခွာဟုတ်ပါတယ်ဒါပေမဲ့သမီးလေးမေတ္တာရှိနေရဲ့လူငယ်ချင်းလေးပဲမေတ္တာမျှနေကြတဲ့မင်းတို့နှစ်ယောက်ကိုပဲအန်ကေကလက်ထပ်ပေးတော့မေးလို့ကြားရရနေဆုံးဖြတ်လိုက်ပါတယ်ခွာဟာဝန်တာလိုက်တော့အန်ကေရာဖြစ်ပြီလို့ပါအခုချက်ချင်းကိုဖက်နမ်းလိုက်တင်တာဟာပြောရရဲ့ခွာရောအန်ကေကိုပြောတာလုပ်ပါတယ်ခွာပန်းလို့ဒီမှာခဏထိုင်နေ။ထိုင်လေးကိုတို့ရဲ့ပန်းဝင်ကိုတို့လေးဂျားလေးကနေတခုတော့ပြောပြရစီ။တော်ပါ။ကိုတို့ပြောမှာပန်းကြိုပြီးတည်ပြီးသားပါလား။ကြည်စမ်းကြည်စမ်း။ပန်းငါပြောမှာဟုတ်တော့ကြိုတည်နေတယ်ဆိုပါလားနော်။ဟုတ်မှာပေါ့လေ။မျက်လုံးဆိုတာအချစ်ရဲ့တကားပါလို့ဆိုထားနေတာပဲ။ငါမျက်လုံးလူရတဲ့စင်သူ့ကိုငါချစ်နေတာတည်နေတာဟော။ဟုတ်တော့ပန်းလက်ခံနေပေါ့ဟုတ်လားလက်ခံပါရဲ့ကိုတို့ရဲ့အောင်မလီနောက်ကံကလေးမယုံနိုင်တော့အောင်ကောင်းလို့မပါလားဒါဆိုပန်းကိုတို့အပြေပြေးတော့ဒီပန်းလေးဖြေလဲပေးပြီးသွားပြီချစ်သူတွေလည်းဖြစ်သွားပြီဟောယူကြည့်ရင်တော့ဆုံးဖြတ်ချက်များမဖြစ်နေတော့ဟုတ်တတလုံးပေါင်းတင်ကြအောင်မယ်ပေါ့ဟုတ်လားကိုတို့ကလည်းတတလုံးပေါင်းတင်မှာပေါ့ငါနဲ့စိုင်းကောလို့ချုံမှုရောက်တော့မှာမဟုတ်နတ်ပြီးတော့ခါတိုက်ရိုက်ရောက်သွားပန်းဟင်ပန်းဝင်လေအရေးကြီးတဲ့စကားတစ်ခုလေးကိုကြားရတယ်ကိုပြောမရစီပြောဖို့ကိုတို့ရဲ့အရေးကြီးတဲ့စကားဆိုမှတော့ပြောရမှာပေါ့အဲစကားကြားလိုက်ပန်းအရင်ဝမ်းတောင်းသွားမှာကိုတို့ကလည်းကြားလိုက်မှာတော့ဘယ်ဝမ်းတောင်းနိုင်မှာအော်ဒီထွက်ပြေးရမှာပေါ့လို့ဒီပေါ့အကောင်ကြီးတော့အန်နေပါ။ဘာလဲအရင်နောက်တာပဲ။ဟိုပန်းချရင်ဘန်းတာမှာဟိုကိုတို့ပြောမဲ့စကားပန်းသိနေလား။ကိုတို့ကလည်းကိုတို့ပြောမဲ့စကားပန်းကဘယ်လိုလုပ်သိမှာလဲ။ကိုတို့ပြောပြမှသိမှာပေါ့။မနေ့ကရယ်ပန်းဖိပေးရလေ။ဟိုကိုတို့ကဂျားလေးကနေခေါ်ပြောတယ်။ဘောင်တိုးတဲ့အန်ကေတော်သူမိသားပဲတဲ့။ဟိုလက်ထပ်ဖို့တာစစ်စင်ကြတော့တဲ့။တကယ်မလေးကိုတို့ရဲ့ပန်းဝမ်းတာလိုက်တာ။ကျမသားရပဲကိုတို့လည်းဂျားရရနေဝမ်းသာကဘာပေါ်မှာလေကိုတို့တော့ဂျားရရနေဝမ်းသာပဲလို့တွေ့ဘူးတွေ့ဘူးအဲ့ဆိုပန်းလေးဂျားရရနေသွားလိုက်အောင်မနော်ဒီသားချုပ်လိုက်အောင်မယ်မတိုးဟိုမတိုးမင်းရတော့လေယရနာကဘောက်တဲ့တယ်ကိုဝင်တိုးတော့တာပျော်လိုက်တာဂျားရရကိုပျော်လိုက်တာကိုမို့အဲ့ဒါကြောင့်မလို့ပန်းစောကြီးရပြောတာပေါ့ကဲပြင်မှချင်းပြီးတော့ဘလတ်လွတ်လက်တယ်ဟဲ့နော်ရလစူပုံးလာဘာဖြစ်လို့လဲဟိုပန်းအောင်ဆောင်းရတာကြာမလို့စိတ်ကောက်နေတာလားပန်းအောင်ဆောင်းရတာကြာလို့စိတ်ကောက်နေတာဒီမှာငုတ်တော့ထိုင်ပြီးတော့ငရဲခံနေရလို့ဩကိုမို့ကဒီနေရာမှာထိုင်ပြီးတော့ငရဲခံနေရတယ်ဆိုတော့လေဟိုဘာလဲဟိုငရဲပြီးမှနေရာမရှိလို့လားပန်းပန်းကစကားပေါ်ပြပြပြောနေမှာကောအချက်ကိုပါလေးနဲ့မထားအောင်ကိုမိုးရေပန်းကလေအချက်ကိုလေးနဲ့ထားလို့ကိုယ့်ရဲ့ကျေးဇူးရှင်ကိုဘဝတက်တတာပြလက်တွဲဖို့ဆုံးဖြတ်တာပေါ့ကိုမိုးရေကောင်းပါလေကောင်းပါလေတကယ်တမ်းကျတော့ပန်းဟာ
ชานครเนี่ยมันเลิกดีหามาอืมอะบ่นเอาละมานี่พี่โหชานครเนี่ยมวยห้อมมาวะกูหมดบาพี่นครนครเว้ยงะเซ็งมีลุงงะเกินปิดตาละบ่ก้าวมาบ่กูหมดบาพี่นครเลยเจียนป้าน้องเลยเอามาลุบาได้ขึ้นน่ะเลยเปียวบ่าวกูหมดบาว่าถ่าไปไม่เล่ซาเน่รอเนาะมะโดมะนี่ญาลาไปกูอกงเปียวตั๋วไปพี่ป้าตู่อภิไปไล่ไปเด้ อู้อะไรเล่นแทบบ่ทบอดุเด้พะยาพะยาหลุดิทุกข์บาเว้หลุดให้กုံบีหลุดให้กုံบีหุ่ดเลยหลุดบีบ่หลุดบีบ่ป้างกูไดกูเนี่ยตะเส็ดสาหลุดเอาหลุดไล่ตาบ่พูล่ะบ่ฮู้บ่กูมู้เยทุกข์บาเว้ตอรอถ้ามาเปียวเน่รอเนาะถ้าเนี่ยป้าไม่ตีบ่อะเพียซีซินน่ะวะลูกยีซีน่ะข้องโหล่ถ้าไม่เปียวมาล่ะกูมู้กูมู้เอาหลุดซุเปียวเลยเล่เสร็จแล้วเลยเล่ผิดนี่รอมาเว้ป้าชินเปียเอาติชาหน้าหนองมากูมู้เยมะเนี่
ရနေဖြေဝင်တော့နေအမဖြေပေးပြီလို့ပြောလိုက်တယ်အဲ့ဆိုဦးကလက်ထပ်ဖို့သဘောတူပဲဆိုရဲကိစ္စအဲ့တော့ပန်းလည်းမသိဘူးလေဖြေဖြေလည်းပန်းကိုဘာမှမပြောဘူးအော်ဟိုအရင်တော့ကတော့ပန်းကိုပြောဘူးလေကိုမိုးနဲ့ကိုတို့နှစ်ယောက်ထဲကတရားကိုဘဝလက်တွဲဖို့ဖြေရွေးရမယ်တဲ့အဲ့ဒါကြောင့်မလို့ပန်းလည်းဟိုကိုမိုးလက်ထပ်ဖို့ရွေးချယ်ခဲ့တာပဲလေကိုရွေးချယ်ခဲ့တဲ့ဆိုရဲကိစ္စကိုအိုးပြောပြပြီလားဟမ်မပြောရသေးဘူးဘာလို့မပြောသေးတာလဲကိုမပြောပြီးလဲမေ့မှာပဲလေဖေဖေကဟာဒီကိစ္စမေ့မယ်ဆိုမပြောရင်လို့ဘယ်ရမလဲဖြစ်မအားလုံးဆုံးရှင်းမအောင်ဖြစ်မချားရငတို့ဒုက္ခရောက်လိမ့်မယ်ဘယ်လိုကနေခလုတ်တိုက်ပြီးအတူပြန်လာကြတာတော့ပြောသားမအောင်ခလုတ်တိုက်ပြီးအတူပြန်လာလားမဟုတ်သွားရတဲ့နှစ်ယောက်တိုက်ပြီးပြီးသွားကြတာကျန်တော့လည်းအတူပြန်လာခဲ့ကြ။ဟဲ့တော့ပါတော့ပါပြီ။အေးငမို့။ငါတို့ယောက်ျားမှာဒင်းရဆာပြီ။မင်းအောင်တယ်လုတ်ပေးကြမလို့တော့။နော်။ပန်းပန်းအောင်ပြီကိုပြောလိုက်။ဒီနေ့ပဲကိုတို့အကြောင်းနေ။ဖွင့်ပြောတော့မယ်လို့ဟုတ်ပြီလား။ဖွင့်ပြောပါပါ။ဟိုဖေဖေကိုဖွင့်ပြောဖို့ဆိုပြီးတော့ခုပဲကွန်မွန်းနဲ့တိုင်ပင်လာကြတာ။ကောင်းတယ်။အဲ့ဒါအရင်ကောင်းတယ်။ငမို့တက်တည်ထားပြီးကြားနေပြီးတော့မင်းရဲ့အဖေကိုပြောပြတာပိုကောင်းတယ်။ဟုတ်လား။ตายหึซอบรอนไตแท้ตะบ้องจ้าดุเลยนี่เม็ดนี่อยู่เย็นนี่แล้วผิดออกมั้ยป้าเม็ดเม็ดตาป้านพี่ตกขอรเฮ้ยมูมีใบได้จุดล่ะใบได้อีดิบาลุงงามิงลาซอมมึงอ่ะใบได้จุดบ่วะใบได้โดมยัดတဲ့ငကုန်းတင်ပြတယ်တဲ့တဲ့ငကုန်းဟာဟာအဲ့ဒါပိုကောင်းတာပေါ့ဟာတဲ့ငကုန်းသုံးမှဥဋ္ဌိတ်ထားပြီးတော့မင်္ဂလာဆောင်ရည်ပိုတော့ကောင်းနေပြီအဲ့ဒါမင်းရုပ်ပေးနော်ဟေးပါဟေးပါရုပ်ပေးရုပ်ပေးပေးပါမင်းတို့သုံးယောက်ဆုံပြီးဟိုပြောမယ်လို့ငါသမီးကလာပြောတော့မှပဲငါလည်းတတိရတယ်ဟာဟုတ်ပါတယ်ခုကိစ္စသုံးယောက်ဆုံပြီးမပြောရင်မဖြစ်လို့ပါဟုတ်တာပေါ့ကွာလူတန်းကိစ္စဆိုတဲ့ဥစ္စာမျိုးကအဲ့ဒါလူပြောမှဖြစ်မှာဒါနဲ့နေစားမှာဘွားစုတင်ကမင်းတို့ဘရော့ကတ်မှာလေဘလောက်ကုန်လဲပြောမှာဟေးဟမ်ဘွားစုတင်ကကိစ္စမဟုတ်ဘူးလေဖေကလည်းတမိအပေါ်မှာပြောခဲ့တော့အခုအောက်တော့မိစိတ်နေတယ်တော့ဟောဒါပြန်ပါလားလူခံကြီးကိစ္စလေဖေရဲ့ဟုတ်ပါတယ်ငယ်ကျွန်တော်နဲ့ပန်းဝင်ကိစ္စလေးရမယ်ဟုတ်ပါဘူးကျွန်တော်နဲ့ပန်းဝင်ကိစ္စပါဟေးငါနဲ့ပန်းဝင်ကိစ္စကွာငါနဲ့ပန်းကိစ္စငါနဲ့ကောင်ငါနဲ့ပန်းငါနဲ့ပေါင်းဝင်ကိစ္စငါနဲ့ပေါင်းကိစ္စငါနဲ့ပေါင်းဝင်ကိစ္စတော်ကြပါတော့ကွာမင်းတို့ညင်းနေတာနဲ့ပဲငါအကုန်လုံးမေ့ကုန်ကြလိမ့်မယ်အဲအဲ့တော့ဟိုအလှက်ကြစနစ်နဲ့ကာဓာတ်စီတန်းစီတယ်လို့တယောက်ချင်းပြောနော်ဟိုမင်းရရင်စားပြောဟုတ်ကဲ့ဟုတ်ကဲ့ပါငယ်လွန်ခဲ့တဲ့3ရက်တနင်္ဂနွေနေ့နေ့လယ်7:20တိတိကအန်ကယ်ကိုတိုင်းပဲကျွန်တော်နဲ့ပန်းနဲ့ကိုလက်ထပ်ပြီးပေးစားမယ်လို့ပြောခဲ့ပါတယ်ခင်ဗျာငါပြောခဲ့လို့လားပြောခဲ့တယ်လေမမမမီးဟာကဲမောင်မမီးပြောဖွားနဲ့မနာနားနဲ့တော့ဦးနားနဲ့မနာဖွားနဲ့နားပါကွာငါပဲကြားမှာမလို့တကယ်ပြောပြောဥဒမီပန်းဝင်နေတယ်ကျွန်တော်နဲ့ချစ်သူကြီးသားတွေဖြစ်နေပါလေခင်ဗျာဟုတ်ဟုတ်ပါတယ်ဖေဖေကိုမိုးနဲ့သမီးနဲ့ချစ်သူတွေဖြစ်နေကြပါပြီဟမ်ဒီတော့လည်းမချစ်သူတွေဖြစ်နေပြီဟုတ်တယ်ကွာဟာဖေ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 ပြောခဲ့ဘူးလေနော်ဟိုရီကကိုမိုးနဲ့ကိုတို့နှစ်ယောက်ထဲက
ตมี้โอ้ไอ้หนองมาผิดติยอกูเยิ้ชะมาซูอะกูตมี้กูมู้เยิ้ชะไล่ไปตมี้โอ้ชิชุงคว้าบาเนาะตมี้เยิ้เฉ่ปี้บีโซมาเราเพเพก้าวกว่าเสียมะสิบ่าวกวยอะเมจนเราก้าวกว่าเสียเลยก้าวกว่าเสียเลยเปียนี่ซ้ํามากว่ามิ้นอ่ะเลยเว้ยหมอมูอ่ะตมี้เยิ้เจซุရှင်ผิดตะโลหมอมูเยิ้มิกิมิตู้อ่ะเลยเว้ยเพเพเยงเงยยี้ซา ดีတော့ปี้ท่าได้กระดิษกาไอ้เตี้ยมาพอตะมี้เยอ๋ออ้าวลงไม่เตียเจ้าอย่างอ้าลงไม่เตียเจ้าอย่างอะเงจิตอเล่เจซุရှင်เป็นดิกูดูหึกูดูตอเล่ปั้นซินซาท่าบาเรฮอริยาเจซุရှင်กูโมปั้นเยดีบัวด้วยไอ้หนองบัดผิดย้วยเฉ่ไล่ตะโลเวฮอริยาเจซุရှင်กูดูโหเล่ตันเตียด้วยเกเสียก็ฉะเลยจ้ะเนงๆๆ ยีซะจ่ายงาอยู่มาจ่ายนะงาขนาเลยเว้ยพวกมากูดูอ่ะไม่เปล่าตะละวะพอเปล่าตะละวะหนูเปล่าตะละวะโอ้กูดูอ่ะดียีติวะจีนเนี่ยเปาะมามาหมดอ่ะเอ้ามาเปล่าตะละวะเว้ยดูเปล่าดียีติวะเนี่ยเปาะพี้สิรู้สิยังเดี๋ยวเราจะลาพี่แล้วดิไม่ซิ้นติบ่ดิยีซะทัชชะไปกะนี่ยีซะจ่ายเอ้กูหลู ดูว่าพี่ซื้อซื้อเนี่ยลาอยากดูได้อ่ะแหละปู่ตุกาเสวนาอโจจอกดีลินดีเมียโอ๋อเม้นอ๋อป้องอ่ะตาธนาปุ่นไหนจักบาดิเว้ยสาธุสาธุสาธุบัวบัวสะตั้งสะตั้งมีนูเนี่ยเจื้อซื้อเชิญไม่ใช่อ่ะบาสิลา